ܘܚܝ̈ܐ ܕܟܠ ܥܠܡܝܢ. ܐܢܬ ܝܐ ܡܪܝܐ ܥܒܘܕ ܠܢ ܚܟܝܡ̈ܐ ܒܢܡܘܣܘܟ ܘܒܗܪܢ ܠܪܚܫܢ ܒܝܕܥܬܘܟ. ܡܩܕܫ ܠܓܢܬܢ ܒܫܪܪܘܟ ܘܗܒܠܢ ܗܘܚ ܡܨܝܬܢ̈ܐ ܠܗܡܙܡܢܘܟ، ܡܟܡܠܢ̈ܐ ܕܦܘܩܕܢܘܟ ܟܠ ܥܕܢܐ، ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܫܠܡܐ ܕܡܪܝܐ ܗܘܐ ܠܟܠܘܟܘܢ ܐܚܘܢܘ̈ܬܝ ܚܬܘ̈ܬܝ ܡܘܚܒ̈ܐ ܒܡܪܢ. ܪܚܡܐ ܘܫܦܩܬ ܕܐܠܗܢ ܣܓܝܕܐ. ܗܡܘܢܐ ܝܘܢ ܘܝܡܪܚ ܐܚܢܢ ܛܠܒܚ ܠܗܘܢ، ܐܝܢܐ ܡܢ ܩܕܡ ܛܠܒܚ ܠܗܘܢ ܚܕܟܐ ܣܚܣܚ ܠܗ ܓܢܢ ܒܚܙܚ ܩܕ ܗܐ، ܪܚܡܐ ܘܫܦܩܬ ܕܐܠܗܢ ܣܓܝܕܐ ܝܢܐ ܡܘܫܦܚܐ ܐܠܢ. ܐܝܢܐ ܓܕ ܝܡܪܚ ܗܘܝ ܫܦܝܚܐ ܝܥܢܝ continuously، ܗܘܝ ܐܡܝܢܐܝܬ ܫܦܝܚܐ، ܠܐ ܩܕ ܠܐ ܝܢܐ ܡܢܢ. ܣܒܒ ܐܢ ܪܚܡܐ ܘܫܦܩܬ ܕܐܠܗܢ ܠܐ ܗܘܝ ܗܘܐ، ܐܕܝܘܡ ܐܚܢܢ ܠܐ ܗܘܚ ܗܘܐ ܠܐܟܐ، ܠܐ ܗܘܚ ܗܘܐ ܒܚܝܐ، ܠܐ ܗܘܚ ܗܘܐ ܒܚܘܠܡܢܐ، ܠܐ ܗܘܚ ܗܘܐ ܓܘ ܐܝܬܘܬܐ، in existence، ܘܕܝܠܢܐܝܬ ܠܐ ܗܘܚ ܗܘܐ ܒܐܬܝܐ ܕܩܫܕܪܚ، ܕܗܡܙܡܚ ܘܡܟܪܙܚ ܠܢܘܗܪܐ ܕܥܕܬܐ، ܕܝܠܗ ܝܗܒܠܬܐ ܘܐܒܗܬܐ ܕܥܕܬܐ ܠܟܬܒܐ ܩܕܝܫܐ. ܐܗܐ ܝܠܗ ܚܘܪܙܐ ܕܚܙܘܐ ܕܣܒܪܐ، Vision of Hope، ܡܘܩܪܒܐ ܩܬܘܟܘܢ ܒܝܕ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܗܘܦܪܟܝܐ ܕܟܠܝܦܘܪܢܝܐ. ܩܡܘܕܝ؟ ܗܡܫܐ ܟܐ ܐܡܪܢ ܚܕ ܒܘܩܪܐ ܡܢ ܪܒܝ، ܗܡܫܐ ܫܪܬ ܠܗ ܚܘܪܙܘܟ، ܓܪܒܢ ܚܕܟܐ ܚܒܪ̈ܢܐ ܫܚܠܦܢ ܠܗܘܢ، ܐܝܢܐ ܠܐ ܝܠܗ ܒܚܒܪ̈ܢܐ، ܫܒܘܩ ܡܢ ܬܫܒܘܚܬܐ ܠܐܠܗܐ ܠܝܬ ܠܢ ܚܒܪ̈ܢܐ ܐܚܪܢܐ ܐܡܪܚ. ܩܡܘ ܝܡܪܢ ܐܗܐ ܝܠܗ ܚܘܪܙܐ ܕܥܕܬܐ ܕܡܕܢܚܐ؟ ܠܐ ܝܢܐ ܐܚܟܝ ܗܕܡ̈ܐ ܘܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܩܬܝ ܝܠܗ ܐܢܝ ܡܨܝ ܫܡܥܝ، ܐܝܢܐ ܐܗܐ ܚܘܪܙܐ ܝܠܗ ܠܦܘܬ ܡܠܦܢܘܬܐ، ܠܦܘܬ ܗܝܡܢܘܬܐ، ܠܦܘܬ dogma، ܝܥܢܝ ܡܠܦܢܘܬܐ، ܚܘܫ ܐܡܪܚ ܗܝܡܢܘܬܐ ܘܛܟܣܐ ܘܢܘܗܪܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܩܐ ܕܐܢܝ 2020 ܫܢ̈ܐ ܕܐܝܬܢ ܕܝܗܒܐ ܝܢܐ ܐܒܗܬܐ ܕܥܕܬܐ، ܩܕ ܐܢܝ ܕܓܫܘܩܐ ܝܢܐ ܕܝܕܥܝ ܩܕ ܡܠܦܢܘܬܐ، ܐܢ ܚܕ ܒܥܐ ܣܚܣܐ ܡܘܕܝ ܝܠܗ ܡܠܦܢܘܬܐ ܕܥܕܬܐ ܕܡܕܢܚܐ، ܡܘ ܝܠܗ ܗܝܡܢܘܬܐ ܕܥܕܬܐ ܕܡܕܢܚܐ، ܒܡܬܝ ܩܦܠܐܘܢ 27 ܡܢ 15 ܗܠ 26 ܕܐܕܝܘܡ ܒܬ ܩܪܚ، ܡܘܕܝ ܝܠܗ؟ ܐܗܐ ܝܠܗ ܐܚܘܢܘ̈ܬܝ ܚܬܘ̈ܬܝ. ܘܐܝܟ ܐܡܝܪܐ ܝܘܢ ܩܬܘܟܘܢ، ܐܢܐ ܠܐ ܝܘܢ ܦܫܘܩܐ ܟܬܒ̈ܐ ܩܕܝܫ̈ܐ، ܐܠܐ ܠܐ ܝܘܢ ܝܗܒܐ ܢܘܗܪܐ ܝܢ ܠܐ ܝܘܢ ܝܗܒܐ ܦܘܫܩܐ، ܦܚܠܬܐ، ܠܐ ܢܘܗܪܐ، ܠܐ ܝܘܢ ܝܗܒܐ ܦܘܫܩܐ ܠܟܬܒ̈ܐ ܩܕܝܫ̈ܐ. ܐܚܟܝ ܘܠܝܬܝ ܝܠܗ ܐܝܟ ܟܗܢܐ ܘܪܓܐ ܕܡܪܝܐ ܕܦܝܫܐ ܝܘܢ ܡܘܬܒܐ، ܕܝܗܒܢ ܘܡܟܪܙܢ ܘܡܠܦܢ ܠܕܐܢܝ ܢܘܗܪ̈ܐ ܘܦܘܫܩ̈ܐ ܕܟܬܒ̈ܐ ܩܕܝܫ̈ܐ ܝܢ the sacred scriptures ܝܢ the holy scriptures ܕܥܕܬܐ ܕܟܐ ܦܫܩܐ ܠܗܘܢ ܘܟܐ ܡܠܦܐ ܠܗܘܢ ܩܐ ܒܢܘܢ̈ܐ ܘܒܢܬ̈ܐ، ܘܒܝܗ ܟܐ ܡܬܪܣܝܐ ܠܗܘܢ، ܒܝܗ ܟܐ ܢܛܪܐ ܠܗܘܢ ܡܢ ܒܝܫܐ ܘܚܝܠܘ̈ܬܐ، ܒܝܗ ܟܐ ܡܗܕܝܐ ܠܗܘܢ ܠܚܝ̈ܐ ܩܕܝܫ̈ܐ، ܘܒܝܗ ultimately ܝܠܗ ܢܝܫܐ ܕܥܕܬܐ ܕܐܢܝ ܕܝܢܐ ܡܫܬܡܥܢ̈ܐ ܠܡܪܝܐ ܝܫܘܥ ܡܫܝܚܐ، ܕܡܡܛܝܐ ܠܗܘܢ ܠܦܘܪܩܢܐ ܐܒܕܝܢܝܐ ܕܝܫܘܥ ܡܫܝܚܐ ܓܘ ܚܝ̈ܐ ܐܒܕܝܢܝ̈ܐ. ܐܚܬܘܢ ܕܝܬܘܢ ܫܪܘܟܐ ܥܡܢ live ܠFacebook ܝܢ ܠܪܩܝܥܬܐ ܕܐܬܘܪ، ܐܗܐ ܝܠܗ ܢܝܫܐ ܕܐܢܝ ܚܘܪܙܐ ܐܚܘܢܘ̈ܬܝ ܚܬܘ̈ܬܝ. ܚܕܟܐ disclaimers ܗܡܫܐ ܓܪܓ ܝܗܒܢ ܡܢ ܩܕܡ ܥܕܢܐ ܩܐ ܕܐܢܝ ܬܙܐ ܝܢܐ ܒܐܬܝܐ. ܚܙܝܡܘܢ ܟܡܐ ܡܟܝܟܐ ܗܕܟܐ ܫܪܢ. ܚܪܬܐ ܚܙܬ ܐܝܓܗ ܕܝܘܚ ܥܒܪܐ ܓܘ ܟܬܒܐ ܩܕܝܫܐ، ܚܕܟܡܐ ܓܗ̈ܐ ܗܡܙܘܡܐ ܝܘܚ ܒܛܢܢܐ، ܚܕܟܡܐ ܓܗ̈ܐ ܒܠܟܐ ܙܐ ܒܟܪܒܐ ܗܡܙܘܡܐ ܝܘܚ. ܩܡܘ؟ ܣܒܒ ܒܚܙܝܐ ܝܘܚ ܓܢܢ، ܐܢܐ ܩܕܡܝܬܐ ܒܚܙܝܐ ܝܘܢ ܓܢܝ ܓܘ ܕܐܗܐ ܗܡܙܡܢ ܒܙܒܘܢܘܬܝ، ܒܢܙܢܘܬܝ، ܘܒܚܫܒܐ ܝܘܢ ܩܕ ܐܢܐ ܝܕܥܢ ܘܐܢܐ ܝܘܢ ܘܐܢܐ ܟܠܝܢ، ܒܚܙܝܐ ܝܘܢ ܓܢܝ ܓܘ ܕܐܗܐ، ܝܕܥܝܬܘܢ ܐܢܫܐ ܒܟܪܒܐ ܝܠܗ، ܐܢܫܐ ܒܛܢܢܐ ܗܡܙܘܡܐ ܝܠܗ. ܐܝܢܐ ܠܐ ܝܠܗ ܩܕ ܐܚܘܢܘ̈ܬܝ ܚܬܘ̈ܬܝ، ܩܕ ܐܚܟܝ ܕܛܠܚ ܒܪܚܫܐ ܕܐܢܫ̈ܐ، ܡܦܚܚ ܓܢܢ ܘܡܓܚܟܚ ܓܢܢ ܘܥܒܕܚ ܚܕ ܡܢܕܝ ܩܕ to play on your emotions. ܐܝܐ ܒܥܝܢ ܐܡܪܢܗ ܡܢ ܩܕܡ ܥܕܢܐ ܩܐ ܕܐܢܝ ܕܚܫܒܝ ܗܕܟܐ، I'm not here to play on your emotions. ܐܢܐ ܠܐ ܝܘܢ ܠܐܟܐ ܩܕ ܛܠܢ ܠܪܚܫܘܟܘܢ، ܩܕ ܐܡܪܝܬܘܢ ܢܙܝ ܐܘ ܡܦܫܡܢܘܟܘܢ ܚܪܬܐ ܩܒܠܝܬܘܢ. ܠܐ. ܡܟܪܙܢܐ، ܟܗܢܐ ܕܟܐ ܡܟܪܙܝ ܗܡܙܡܢ ܕܡܪܝܐ، ܝܠܗ ܕܡܟܪܙܝ ܣܪܣܬܘܬܐ ܕܝܗ، ܐܝܢ ܝܢ ܒܬ ܡܦܚܝܐ ܠܢ، ܝܢ ܒܬ ܡܓܚܟܐ ܠܢ، ܝܢ ܒܬ ܒܡܘܪܐ ܠܢ ܓܘ ܛܢܢܐ، ܠܗܝܩܘܬܐ ܒܬ ܝܗܒܐ ܠܢ، جرأة ܒܬ ܝܗܒܐ ܠܢ، ܡܢܚܣܐ ܠܢ، ܒܣܡܐ ܠܢ، ܡܡܪܥܐ ܠܢ، ܐܚܘܢܘ̈ܬܝ ܚܬܘ̈ܬܝ، ܡܪܥܫܐ ܠܢ. So، ܪܚܫܐ ܕܐܢܝ ܕܝܢܐ ܒܫܡܥܝܐ ܠܗܡܙܡܢ ܩܕܝܫܐ، ܕܟܬܒ̈ܐ ܩܕܝܫ̈ܐ، ܗܡܙܡܢ ܩܕܝܫܬܐ ܕܡܪܢ ܝܫܘܥ ܡܫܝܚܐ ܕܦܠܛ ܠܗ ܒܦܘܡܗ ܩܕܝܫܐ، ܪܚܫܐ ܒܫܒܩܚ ܠܗܘܢ ܠܪܘܚܐ ܕܩܘܕܫܐ ܕܦܠܚ ܠܪܚܫܢ، ܠܐ ܠܕܗܘ ܕܝܠܗ ܡܟܪܘܙܐ، ܕܐܟܝ ܝܠܗ ܡܟܪܘܙܐ، ܒܡܘܕܝ ܦܨܠܐ ܝܠܗ ܡܟܪܘܙܐ. ܣܒܒ ܪܒܐ ܒܚܙܝܐ ܝܘܚ ܦܠܛܐ ܝܢܐ ܡܒܚܘܝܐ ܓܢܝܗܝ، ܘܚܕܟܡܐ ܡܢܕܝܢ̈ܐ ܥܒܕܐ ܝܢܐ ܩܕ ܒܚܙܝܐ ܝܘܬ ܩܕ ܠܐ ܝܠܗ ܠܙܡ ܐܗܐ. ܐܚܟܝ ܡܟܪܙ ܠܗ، ܐܝܟ ܕܝܠܗ، ܚܕܟܡܐ ܓܗ̈ܐ ܐܝܟ ܕܐܡܪܝ، ܥܒܕܐ ܝܘܬ ܒܛܢܢܐ، ܣܒܒ ܩܡܘ؟ ܐܝܟ ܕܝܘܢ ܒܐܡܪܐ ܒܚܙܝܐ ܝܘܬ ܓܢܘܟ ܓܘ ܕܐܢܝ ܗܡܙܡܢ̈ܐ، ܘܒܚܙܝܐ ܝܘܬ ܩܕ ܝܢ ܪܚܩܐ ܝܘܢ، ܝܢ ܚܕܟܡܐ ܓܗ̈ܐ ܦܨܚܐ ܝܠܗ ܓܢܘܟ. ܚܙܝܬܘܢ، ܦܪܨܘܦܐ ܒܐܡܪܐ ܪܒܝ، ܪܒܐ ܓܗ̈ܐ ܝܐܡܪܬ ܬܫܒܘܚܬܐ ܠܐܠܗܐ ܗܝܟܠܐ ܕܗܕܟܐ. ܣܒܒ ܥܓܒܚ ܒܕܐܢܝ ܗܡܙܡܢ̈ܐ، ܥܓܒܚ ܒܕܐܗܐ ܚܘܒܐ ܕܝܫܘܥ ܡܫܝܚܐ ܕܦܠܚ ܠܗ ܠܦܬܐ ܕܐܪܥܐ. ܗܠ ܐܕܝܘܡ ܐܚܘܢܘ̈ܬܝ ܚܬܘ̈ܬܝ، ܐܗܐ ܡܢܕܝ ܐܕܝܘܡ ܗܡܙܘܡܐ ܥܡ ܚܕ ܙܘܓܐ ܕܒܥܝ ܒܪܟܝ ܒܩܘܪܒܐ ܥܕܢܐ ܒܚܝܠܐ ܕܡܪܝܐ. ܕ mind boggling، ܚܕ ܡܢܕܝ ܕܝܠܗ ܡܫܫܢܐ ܕܡܘܚܐ ܕܒܪܢܫܐ، ܐܗܐ ܝܠܗ ܕܚܘܒܐ ܕܐܠܗܐ. ܪܒܐ ܟܐ ܚܙܚ ܠܗ ܠܩܝܣܐ ܕܙܩܝܦܐ، ܝܐܡܪܝ ܚܙܝ ܠܩܝܣܐ ܕܙܩܝܦܐ، ܚܙܝ ܚܘܒܐ ܕܐܠܗܐ ܩܐ ܒܪܢܫܐ، ܪܒܐ ܕܘܙ. ܟܐ ܚܙܚ ܠܗ ܒܝܫܘܥ ܡܫܝܚܐ، ܒܩܘܠܐ ܕܝܗܒ ܠܗ ܝܫܘܥ ܡܫܝܚܐ، ܒܦܘܩܕܢܐ ܕܝܗܒ ܠܗ ܝܫܘܥ ܡܫܝܚܐ، ܒܥܓܒܘܝܬ̈ܐ ܕܥܒܝܕܐ ܝܠܗ ܝܫܘܥ ܡܫܝܚܐ، ܒܦܘܠܚܢܐ ܕܦܠܝܚܐ ܠܗܘܢ ܫܠܝܚ̈ܐ ܕܡܪܢ. ܚܙܝܡܘܢ، ܐܢ ܫܠܝܚ̈ܐ ܕܡܪܢ ܠܐ ܝܢܐ ܐܢܢܩܝܐ، ܟܬܒܐ ܕܦܪܟܣܝܣ، أعمال، the Acts، ܦܘܠܚܢܐ ܕܡܢܝ؟ ܕܫܠܝܚ̈ܐ. ܚܙܝ ܟܡܐ ܐܢܢܩܝܐ ܝܠܗ ܦܘܠܚܢܐ ܕܫܠܝܚ̈ܐ، ܘܓܪܓ ܗܘܚ ܡܫܬܡܥܢ̈ܐ ܐܠܗ ܣܒܒ ܓܘ ܟܬܒ̈ܐ ܩܕܝܫ̈ܐ ܝܢܐ. ܕܒܚܙܝܐ ܝܘܚ ܐܢܝ ܕܝܢܐ ܡܠܘܦܢ ܐܚܘܢܘ̈ܬܝ ܚܬܘ̈ܬܝ، ܩܘܠܐ ܕܡܪܢ ܝܗܒܠ ܒܐܡܪܐ ܕܘܠܗ ܚܘܒܐ ܕܐܠܗܐ. ܐܝܢܐ in reality، ܕܥܪܚ ܡܢ ܩܕܡ ܒܪܝܬܐ ܕܥܪܚ، ܐܝܟ ܕܐܡܝܪܐ ܝܘܢ، ܒܠܟܐ ܕܡܘܢܫܝܬܘܢ ܡܢܕܪܫ ܡܕܟܪܢܘܟܘܢ. ܡܢ ܩܕܡ ܒܪܝܬܐ ܕܐܠܗܐ ܕܝܕܥܐ ܟܠ ܝܠܗ، ܟܐ ܝܕܥ ܟܠ ܡܢܕܝ، omniscient ܝܠܗ، ܟܠ ܡܢܕܝ ܟܐ ܝܕܥ ܡܢ ܩܕܡ ܒܪܐ. ܕܝܕܥ ܠܗ ܩܕ ܒܪܢܫܐ ܒܬ ܒܪܝ ܠܗ، ܘܒܪܢܫܐ ܒܬ ܫܡܛ ܦܘܩܕܢܐ، ܒܪܢܫܐ ܒܬ ܡܥܒܪ ܡܘܬܐ، ܡܘܬܐ ܕܝܠܗ ܕܪܩܘܒܠ ܕܚܝ̈ܐ، ܐܠܗܐ ܝܗܒܠ ܠܗ ܚܝ̈ܐ ܩܐ ܒܪܢܫܐ. ܒܪܢܫܐ ܕܠܐ ܡܫܬܡܥܢܘܬܐ ܡܘܬܐ ܡܘܥܒܪܗ، ܦܪܝܫܘܬܐ ܗܘܐ ܠܗ. ܝܕܥ ܠܗ ܩܕ ܡܢ ܣܒܒ ܐܗܐ ܒܪܢܫܐ ܒܬ ܥܒܕ ܠܗ ܐܗܐ ܫܘܠܐ، ܐܠܗܐ ܓܪܓ ܦܠܚ ܠ reinstatement ܚܕܐ ܓܗܐ ܐܚܪܬܐ ܡܕܥܪܬܐ ܕܝܗ. ܩܡܘ؟ ܣܒܒ ܗܕܟܐ ܗܠܐ ܚܙܝܡܘܢ ܕܘܢ ܒܐܡܪܐ ܣܒܒ ܚܘܒܐ ܐܝܬ ܠܗ، ܐܝܢܐ ܬܡܐ ܙܐ ܠܐ ܝܠܗ ܚܘܒܐ ܟܠܢܐܝܬ ܕܝܕܥܚ ܠܗ. ܝܕܥ ܠܗ ܩܕ ܓܪܓ ܠܒܫ ܦܓܪܢ ܘܨܠܐ ܒܪܘܢܐ ܕܐܠܗܐ ܠܒܫ ܦܓܪܐ، ܐܢܫܘܬܢ ܫܩܠ ܠܗ ܚܛܝܬܢ. ܝܕܥ ܠܗ ܩܕ ܓܪܓ ܫܩܠ ܚܛܝܬܐ ܡܢܢ، ܘܐܚܢܢ ܝܗܒܚ ܠܗ ܚܛܝܬܢ، ܗܘ ܝܗܒܠ ܠܢ ܩܕܝܫܘܬܐ ܕܝܗ. ܝܕܥ ܠܗ ܩܕ ܒܬ ܦܐܫ ܣܪܝܒܐ، ܒܬ ܦܐܫ ܪܓܝܡܐ، ܒܬ ܦܐܫ ܪܕܝܦܐ، ܠܐ ܦܐܫ ܩܘܒܠܐ، ܒܬ ܦܐܫ ܡܘܣܚܪܐ، ܒܬ ܩܒܠ ܨܘܪ̈ܝܬܐ ܩܘܡܐ، ܒܬ ܩܒܠ ܥܪܘܩܬܐ، ܒܬ ܩܒܠ ܩܪܦܘܚܐ، ܒܬ ܩܒܠ ܟܠܝܠܐ، ܒܬ ܩܒܠ ܕܘܓܠܐ ܕܐܠܗ، ܠܘܡܐ ܕܕܘܓܠܐ، ܒܬ ܩܒܠ ܡܚܝܬܐ ܘܥܓܙܬܐ ܘܓܘܢܓܪܐ ܕܗܕܝܐ ܒܩܪܝܐ ܝܘܚ، ܒܬ ܩܒܠ ܠܒܙܡܪܐ ܕܙܩܝܦܐ، ܒܬ ܩܒܠ ܢܟܦܬܐ. ܐܝ ܠܘܛ ܕܒܪܢܫܐ ܒܬ ܩܒܠ ܠܗ، ܐܝܢܐ ܡܢܕܪܫ ܐܠܗܐ ܒܪܐ ܠܗ ܩܐ ܐܕܡ، ܘܡܢܕܪܫ ܒܪܝܐ ܠܗ ܫܡܝܐ ܘܐܪܥܐ. ܕܘܠܗ ܚܘܒܐ ܕܐܠܗܐ ܐܚܘܢܘ̈ܬܝ ܚܬܘ̈ܬܝ. ܡܢ ܩܕܡ ܕܐܝܢ، ܐܢ ܐܡܪܝܬܘܢ ܪܒܝ، ܐܝܢܐ ܠܐ ܡܨܬ ܡܩܝܣܬ ܠܗ ܚܘܒܐ ܕܐܠܗܐ ܡܢ ܒܪܝܬܐ، ܡܢ ܫܪܝܬܐ ܕܒܪܝܬܐ؟ ܗܠܒܬ ܠܐ. ܐܝܓܗ ܕܝܘܢ ܒܐܡܪܐ ܡܢ ܒܪܝܬܐ، ܕܒܪܝܬܐ ܐܬܐ ܠܗ ܠܐܝܬܘܬܐ، ܐܝܬ ܗܘܐ ܚܕ ܡܝܢܘ ܠܐܝܬܘܬܐ، ܕܝܠܗ ܐܠܗܐ ܐܒܕܝܢܝܐ. ܒܣ ܐܝܓܗ ܕܝܘܢ ܒܐܡܪܐ ܡܢ ܥܕܢܐ ܕܒܪܐ ܠܗ ܫܡܝܐ ܘܐܪܥܐ ܚܘܒܐ ܕܐܠܗܐ، ܡܥܢܝܐ ܡܢ ܩܕܡ ܕܐܝܢ ܙܐ ܐܝܬ ܗܘܐ ܚܘܒܐ. ܣܒܒ ܡܢ ܩܕܡ ܕܐܝܢ ܠܐ ܗܘܝ ܗܘܐ ܚܘܒܐ، ܠܐ ܦܝܫܐ ܗܘܐ ܒܪܝܬܐ ܫܡܝܐ ܘܐܪܥܐ. So ܒܚܒܫܐ ܝܠܗ ܓܘܗ ܐܗܐ ܚܘܒܐ ܕܐܠܗܐ ܩܬܢ. ܩܐ ܗܕܟ ܚܕܟܡܐ ܓܗ̈ܐ ܝܐܡܪܢ ܬܫܒܘܚܬܐ ܠܫܡܐ ܕܡܪܝܐ ܝܥܒܕܢ ܗܕܟܐ. ܠܐ ܝܘܢ ܛܘܠܐ ܦܝܠܡܐ، ܠܐ ܝܘܢ، I'm not dramatizing it. ܣܪܣܛܘܬܐ ܒܩܝܬܐ ܝܠܗ ܒܠܒܐ ܕܐܢܫܐ ܐܚܘܢܘ̈ܬܝ ܚܬܘ̈ܬܝ. ܣܪܣܛܘܬܐ ܡܪܥܘܫܐ ܝܠܗ ܐܢܫܐ، ܡܥܓܘܒܐ ܝܠܗ، ܕܘܡܪܐ ܝܠܗ. ܐܝܬܢ ܙܡܪܬܐ ܝܐܡܪܚ ܕܘܡܪܐ ܝܠܗ، ܡܠܘܟܐ ܝܠܗ، ܐܠܗܐ ܝܠܗ. ܐܕܝܘܡ ܚܙܐ ܠܢ ܚܩܪܐ ܓܘܪܐ ܡܪܢ، ܡܪܢ. ܕܘܡܪܐ ܝܠܗ، ܥܓܒܐ ܝܠܗ. ܚܕ ܡܢܕܝ ܡܥܓܒܐ، ܥܓܒܢܐ ܝܠܗ. The seven greatest wonders of the world، ܠܐ ܝܠܗ؟ Opera House ܝܠܗ، Eiffel Tower ܝܠܗ، ܠܐ ܝܕܥܢ ܐܢܝ pyramids ܝܢܐ. ܐܝܬܢ ܚܕ ܥܓܒܐ، ܐܝܬܢ ܚܕ wonder، ܩܕ ܕܘܢܝܐ ܗܠ ܐܕܝܘܡ، ܐܙܝ ܫܘܪܐ ܠܢ ܢܝܚܐ ܢܝܚܐ ܥܒܪܐ ܓܘ ܛܢܢܐ، ܕܘܢܝܐ ܗܠ ܐܕܝܘܡ ܠܐ ܝܠܗ ܡܨܝܬܐ ܦܪܡܝܐ ܠܗ ܘܕܪܩܘܒܠ ܕܝܗ ܝܠܗ. ܕܝܠܗ ܐܗܐ ܝܫܘܥ ܡܫܝܚܐ، ܬܫܒܘܚܬܐ ܠܫܡܗ. ܝܠܗ ܒܪܘܢܐ ܕܐܠܗܐ ܚܝܐ. ܝܠܗ ܐܠܗܐ ܠܒܝܫܐ ܒܣܪܐ، ܐܢܫܘܬܢ ܠܒܝܫܗ. ܒܐܠܗܘܬܗ ܐܠܗܐ، ܒܐܢܫܘܬܗ ܒܪܘܢܐ. ܘܐܬܐ ܠܗ ܘܡܘܠܦܚ ܠܗ ܘܫܒܝܩܚ ܠܗ ܚܕ legacy، ܚܘܫ ܚܒܪ̈ܢܐ ܕܐܬܚ، ܫܒܝܩܚ ܠܗ ܚܕ ܡܢܕܝ ܡܥܓܒܢܐ ܕܗܡܙܡܢ̈ܐ ܕܝܗ. ܒܒܐ ܐܝܓܗ ܕܝܐܙܠ ܡܚܙܝ ܒܪܘܢܝ ܕܘܢ ܒܪܚܫܐ، ܐܢܐ ܢܨܝܚܬܝ ܫܒܩܬ ܠܗܘܢ ܡܢܘܟ. ܡܣܡܬ ܒܠܐ ܗܕܟܐ، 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 ܐܢܐ ܐܚܪܢܐ ܕܘܢ ܦܪܩܐ، ܚܝܝ ܕܘܢܐ ܦܪܩܐ. ܘܡܘ ܥܒܕ ܒܪܘܢܐ؟ ܡܨܝܬ، ܒܒܝ ܐܡܝܪܗ ܗܕܟܐ، ܓܪܓ ܐܢܐ ܘܣܝܬ ܕܒܒܝ ܚܡܢܗ. ܝܫܘܥ ܡܫܝܚܐ ܐܝܓܗ ܕܝܗܘܐ ܒܣܩܐ ܠܫܡܝܐ، ܐܘܢ ܠܐ ܐܚܟܝ ܡܝܬ ܠܗ ܘܚܫ ܠܗ، ܠܐ، ܐܝܓܗ ܕܝܗܘܐ ܒܣܩܐ ܠܫܡܝܐ ܩܕ ܥܬܕ ܗܘܐ ܠܚܩܪܐ ܕܝܗ ܕܐܝܬ ܠܗ، ܘܒܓܢܗ ܒܪܐ ܠܗ ܐܗܐ ܚܩܪܐ، ܕܝܗܒܚ ܠܗ نصيحة، ܝܗܒܚ ܠܗ ܚܕܟܡܐ ܦܘܩܕܢ̈ܐ، ܝܗܒܚ ܠܗ ܚܕܟܡܐ ܡܗܕܝܢܘܝܬ̈ܐ ܕܝܢܐ ܟܬܝܒ̈ܐ، ܚܕܟܡܐ ܡܢܝܗܝ ܟܬܝܒ̈ܐ ܝܢܐ، ܐܝܟ ܕܝܠܗ ܒܐܡܪܐ ܐܘܢܓܠܝܘܢ، ܚܕܟܡܐ ܡܢܝܗܝ ܟܬܝܒ̈ܐ ܝܢܐ ܓܘ ܟܬܒܐ ܩܕܝܫܐ. ܬܫܒܘܚܬܐ ܠܫܡܐ ܕܡܪܝܐ ܡܫܝܚܐ. ܒܣ ܐܗܐ ܚܘܪܙܐ ܐܚܘܢܘ̈ܬܝ ܚܬܘ̈ܬܝ، ܐܚܟܝ ܐܗܐ ܝܠܗ ܠܡܟܪܙܬܐ ܕܗܡܙܡܢ ܕܟܬܒܐ ܩܕܝܫܐ ܠܦܘܬ ܡܠܦܢܘܬܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܘܐܒܗ̈ܬܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܗܪ ܕܗܝ ܥܕܢܐ ܙܐ ܕܟܬܒܐ ܩܕܝܫܐ. ܫܒܘܥܐ ܕܥܒܪ ܚܕܟܐ ܗܘܡܙܡ ܠܢ ܒܣ ܕܦܓܪܐ ܘܕܡܐ ܕܡܪܢ، ܩܘܪܒܢܐ ܩܕܝܫܐ، ܕܐܝܟ ܕܐܡܝܪܝ ܪܒܐ ܒܘܩܪܐ ܒܐܬܝܐ ܝܗܘܐ ܒܘܬ ܕܐܗܐ ܥܕܢܐ ܕܝܠܢܝܐ ܕܗܕܝܐ ܘܢܨܒܬܐ ܡܢ ܟܣܐ، ܘܐܢ ܕܠܐ ܝܢܐ ܫܡܝܥܐ ܐܙܠܝ ܫܡܥܝ ܠܗ، ܗܪ ܗܘܐ ܠܗ ܠYouTube channel ܐܝܬܢ ܗܕܝܐ، assyrianchurch.tv. ܐܝܓܗ ܕܦܬܚܬ ܓܘ browser ܕܝܘܟ، ܦܬܘܚ ܠܗ Google. ܓܘ browser ܗܝ ܕܘܟܬܐ ܕܝܛܘܝܐ ܒܬܪ ܕܐܢܐ ܡܢܕܝܢ̈ܐ، ܡܬܝ YouTube. ܚܪܬܐ ܒܬ ܥܒܪܬ ܓܘ YouTube. ܗܡܘܢܢ ܟܠܘܟܘܢ ܐܢܐ ܢܝܬܢ ܝܢܐ ܒܝܕܥܝܐ YouTube ܕܐܟܝ ܡܦܠܚܝ ܠܗ. ܒܬ ܥܒܪܬ ܓܘ YouTube. ܓܘ YouTube ܡܬܝ، ܗܪ ܒܠܟܐ ܕܗܪ ܓܘ Google ܡܬܝ Assyrian Church dot، ܝܥܢܝ ܢܘܩܙܐ، TV. Assyrian Church TV. ܦܠܛܝ ܟܠܗ ܐܢܐ ܚܘܪܙܐ ܡܨܝܬܘܢ ܚܙܝܬܘܢ. ܝܢ ܙܐ ܝܢܐ ܠFacebook، ܠpage ܕܩܫܐ ܓܢܪܕ ܝܠܗ ܕܝ ܐܢܝ ܕܠܐ ܝܢܐ. ܘܐܢܐ ܚܕ ܡܢܕܝ ܒܥܝܢ ܒܣܡܐ ܠܘܟܘܢ. ܠܐ ܫܕܪܢ friend request، ܐܚܟܝ ܝܩܒܠܢ friend request. ܐܝܢܐ ܝܓܫܩܢ ܠܪܒܐ ܡܢܕܝܢ̈ܐ ܡܢ ܩܕܡ ܩܒܠܢ ܚܕ ܦܪܨܘܦܐ ܐܝܟ ܚܒܪܐ. ܝܓܫܩܢ ܠܡܘܕܝ ܝܢܐ ܟܬܝܒ̈ܬܐ، ܡܘܕܝ ܝܠܗ post ܕܝܗ، ܫܟܠܐ ܕܐܟܝ ܝܠܗ ܡܘܬܒܐ، ܕܐܟܝ ܝܠܗ ܡܘܬܒܬܐ. ܐܡܝܪܐ ܝܘܢ ܘܒܟܠ ܐܝܩܪܐ ܐܡܪܐ ܝܘܢ، ܠܐ ܩܕ ܐܢܐ ܒܘܫ ܥܠܘܠܝܢ، ܠܐ، ܐܢܐ ܒܘܫ ܒܨܘܪܐ ܡܢ ܟܠܗ. ܚܕ ܫܟܠܐ ܚܙܐ ܠܝ ܚܬܝ ܕܓܪܫܬܐ ܕܒܥܝܬ ܐܢܐ ܗܘܢ friend، ܗܘ ܫܟܠܐ ܠܐ ܝܠܗ معقول، ܠܐ ܝܠܗ ܡܫܝܚܝܐ، ܠܐ ܝܠܗ ܐܝܬܝܩܘܢܝܐ، ܠܐ ܩܒܠܢ friendship. ܦܚܠܬܐ. ܝܢ ܚܙܢ ܕܚܕܟܡܐ post ܕܚܒܪ̈ܢܐ ܠܐ ܫܦܝܪ̈ܐ، ܨܘܪ̈ܝܬܐ، ܠܐ ܩܒܠܢ ܐܝ friendship. ܠܐ ܩܕ ܐܢܐ ܕܫܡܢ ܗܘܝܢ، ܠܐ. ܐܝܢܐ ܠܐ ܒܥܝܢ ܩܒܠܢ، ܣܒܒ ܐܢܐ ܡܢܕܝܢ̈ܐ ܒܬ ܐܬܝ ܩܡ ܥܝܢܝ، ܒܬ ܐܬܝ ܐܝܓܗ ܕܝܬ ܓܫܘܩܐ ܩܐ ܛܘܦܣܐ ܕܘܬ ܦܠܚܐ ܒܥܝܬ ܚܕ ܡܢܕܝ ܡܬܬ، ܒܐܬܝܐ ܝܢܐ ܩܡ ܥܝܢܐ ܕܐܢܫܐ. ܗܘܚ ܪܒܐ ܪܒܐ ܗܫܝܪ. ܗܘܚ ܗܫܝܪ. ܣܒܒ ܡܪܝ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܠܐ ܝܗܒܚ ܫܘܦܐ ܩܐ ܕܫܡܢ، ܘܗܘܚ ܗܫܝܪ ܕܐܢܐ ܡܢܕܝܢ̈ܐ ܓܪܓ ܥܪܩܚ ܡܢܗ. So، ܘܐܢܐ ܩܘܪܒܐ ܠ5000، 5000 ܕܘܣܬܐ ܐܚܟܝ ܡܨܬ ܗܘܝ ܠܘܟ. ܙܘܕܐ ܡܢ ܕܐܢܝ ܠܐ ܡܨܬ. So ܐܝܬܠܝ، ܩܫܐ ܓܢܪܕ ܠܙܪ ܝܠܗ page، ܠܐ ܝܠܗ personal profile ܕܝܝ، ܝܠܗ page. ܬܡܐ ܡܨܬ ܥܒܪܬ ܥܒܕܬ ܠܗ like، ܘܐܚܪܢܐ ܐܢܬ ܬܡܐ ܒܬ ܥܒܕ، ܠܐ ܝܠܗ لازم friendship، ܬܡܐ ܡܨܬ ܚܙܝܬ ܠܗܘܢ ܟܠܗ ܐܢܐ post ܕܝܢܐ ܦܝܫܐ ܡܘܬܒܐ ܕܐܢܐ ܚܘܪܙܐ. ܡܨܝܬܘܢ ܥܒܕܝܬܘܢ share، ܪܒܐ ܓܗ̈ܐ ܒܘܩܪܐ، ܐܚܟܝ ܒܣܡܐ ܠܘܟܘܢ ܒܘܩܪܐ ܒܩܘܪܝܬܘܢ، ܠܐ ܐܪܒܥܐ ܒܘܩܪ̈ܐ ܓܘ ܚܕ post، ܘܒܥܝܐ ܠܗܘܢ ܪܒܐ ܗܡܙܡܬܐ. ܘܚܕܟܡܐ ܓܗ̈ܐ، ܚܕܟܡܐ ܡܢܘܟܘܢ ܒܩܘܪܐ ܝܢܐ ܒܘܩܪ̈ܐ ܕܥܒܪܐ ܝܠܗ ܝܢ ܠܐ ܝܘܚ ܒܚܙܝܐ ܝܢ ܠܐ ܝܘܚ ܡܕܘܥܐ. ܠܐ ܟܬܒܘܢ ܩܬܝ ܒܟܪܒܐ ܘܐܢܬ ܠܐ ܝܘܬ ܒܚܫܒܐ ܐܢܫ̈ܐ ܘܡܢ ܐܢܐ ܗܡܙܡܢ̈ܐ ܠܐ ܥܒܕܢ ܠܗܘܢ. ܘܟܠ ܚܕ، ܚܕ ܡܢܕܝ ܙܐ ܐܡܪܢܘܟܘܢ، ܓܘ ܟܠ ܗܘܦܪܟܝܐ ܕܝܘܚ، ܓܘ ܟܠ ܡܪܥܝܬܐ ܕܝܘܚ، ܐܝܬܠܢ ܟܗܢ̈ܐ، ܐܝܬܠܢ ܡܠܦܢ̈ܐ ܬܡܐ، ܡܨܝܬܘܢ ܡܢ ܕܐܢܝ ܙܐ ܒܩܪܝܬܘܢ ܠܒܘܩܪܐ ܕܝܘܟܘܢ. ܐܝܢܐ ܒܟܠ ܚܕܘܬܐ ܒܬ ܓܪܒܢ، ܘܐܢܐ ܪܒܐ type ܠܐ ܡܚܒܢ، ܪܒܐ ܕܘܣ ܝܕܥܝ، type ܠܐ ܡܚܒܢ ܗܡܙܡܬܐ. ܐܘܦ message ܙܕܝܚܐ ܟܡܐ ܓܗ̈ܐ ܒܗܡܙܡܬܐ ܫܕܪܢ. ܐܝ ܚܙܢ ܒܘܩܪ̈ܐ ܫܒܩܢ ܠܗܘܢ ܝܡܪܢ ܓܘܒܢ ܠܗܘܢ ܠܕܐܗܐ ܚܘܪܙܐ ܩܕ ܟܠܗ ܚܙܐ ܠܗܘܢ، ܩܕ ܟܠܗ ܙܐ ܫܩܠܝ ܝܘܬܪܢܐ ܡܢܗ. ܐܝܢܐ ܐܕܝܘܡ ܒܚܝܠܐ ܕܡܪܝܐ ܒܬ ܕܥܪܚ، ܒܡܢܬܝܬܐ ܕܡܪܝܐ ܐܠܗܐ، ܒܪܙܝܐ ܕܡܪܝܐ ܐܠܗܐ، ܒܡܗܕܝܢܘܬܐ ܕܪܘܚܐ ܕܩܘܕܫܐ ܕܝܠܗ ܡܗܘܕܝܐ ܥܕܬܐ ܩܕܝܫܬܐ ܒܐܘܪܚܐ ܕܫܠܝܚ̈ܐ ܗܠ ܐܕܝܘܡ ܝܘܡܐ، ܕܒܕܥܪܚ ܠܡܬܝ ܩܦܠܐܘܢ 27، ܓܪܓܐ ܕ15 ܗܠ 26. ܒܘܩܪܐ ܕܐܗܐ، ܫܘܡܗܐ ܕܐܗܐ ܚܘܪܙܐ ܝܠܗ: ܡܘܕܝ ܥܒܕܐ ܝܘܬ ܒܡܫܝܚܐ؟ ܘܗܕܐ ܒܐܡܪܢܘܟܘܢ ܩܡܘ ܐܝܓܗ ܕܫܪܚ ܓܫܘܩܐ ܐܢܝ ܓܪ̈ܓܐ. ܡܪܢ ܦܝܫܐ ܝܠܗ ܕܝܢܐ، ܕܝܘܢ ܒܐܬܝܐ ܝܠܗ ܐܠܗ. ܠܒܘܠܐ ܝܢܐ ܟܣ ܦܝܠܛܘܣ. ܡܬܝ ܩܦܠܐܘܢ 27 ܓܪܓܐ ܕ15 ܗܠ 26، Matthew chapter 27, verses 15 to 26. ܒܟܠ ܥܕܢܐ ܕܦܨܚܐ ܐܝܬ ܗܘܐ ܥܕܬ ܕܫܪܝ ܗܘܘ ܫܠܝܛܐ ܠܚܕ ܐܣܝܪܐ ܝܢ ܕܘܣܚܟܝ ܩܐ ܛܝܦܐ، ܗܘ ܕܐܢܝ ܒܥܝ ܗܘܘ. ܘܐܝܬ ܗܘܐ ܠܗܘܢ ܚܕ ܐܣܝܪܐ ܝܕܝܥܐ ܫܡܗ ܒܪܐܒܐ، Barabbas. ܟܕ ܓܡܝܥܐ ܝܗܘܘ، ܒܘܩܪܗ ܡܢܗ ܦܝܠܛܘܣ: ܡܢܝ ܒܥܝܬܘܢ ܫܪܢ ܐܠܘܟܘܢ، ܒܪܐܒܐ ܝܢ ܝܫܘܥ ܕܦܝܫܐ ܝܠܗ ܩܪܝܐ ܡܫܝܚܐ؟ ܣܒܒ ܝܕܥ ܗܘܐ ܡܢ ܒܚܝܠܘܬܐ ܣܘܦܝܐ ܝܗܘܐ ܠܝܫܘܥ. ܚܙܝ ܟܡܐ ܒܝܕܥܝܐ ܝܗܘܐ، ܐܝܢܐ ܡܢܕܪܫ، ܝܥܢܝ، ܗܡܙܡܚ ܒܣ. ܣܒܒ ܝܕܥ ܗܘܐ ܕܡܢ ܒܚܝܠܘܬܐ، ܒܚܝܠܢܘܬܐ ܣܘܦܝܐ ܝܗܘܐ ܠܝܫܘܥ. ܟܕ ܝܬܝܒܐ ܗܘܐ ܦܝܠܛܘܣ ܥܠ ܟܘܪܣܝܐ ܕܕܝܘܢ، ܫܘܕܪܗ ܒܟܬܗ ܚܒܪܐ ܐܠܗ ܒܐܡܪܐ: ܠܐ ܗܘܐ ܠܘܟ ܫܘܠܐ ܒܗܘ ܙܕܝܩܐ، ܣܒܒ ܐܕܝܘܡ ܓܘ ܚܠܡܝ ܪܒܐ ܓܘܢܓܪܝ ܒܘܬ ܕܝܗ. ܚܙܝ ܟܡܐ ܐܠܗܐ ܓܪܘܒܐ ܝܗܘܐ ܩܕ ܐܢܝ ܐܢܫ̈ܐ ܡܕܥܪ ܗܘܐ ܠܗܘܢ ܡܢ ܕܐܗܐ ܒܝܫܬܐ. ܐܝܢܐ ܓܘܪ̈ܢܐ ܕܟܗܢ̈ܐ ܘܚܘܪܕܩܢ̈ܐ ܡܘܠܦ ܠܗܘܢ ܠܟܢܫܐ ܕܛܠܒܝ ܗܘܘ ܠܒܪܐܒܐ ܘܩܛܠܝ ܗܘܘ ܠܝܫܘܥ. ܐܕܝܘܡ ܓܘܪ̈ܢܐ ܕܟܢܫܐ، ܓܘܪ̈ܢܐ ܘܚܘܪܕܩܢ̈ܐ ܘܓܘܪ̈ܢܐ ܕܥܠܡܐ، ܡܠܘܦܐ ܝܢܐ ܩܐ ܛܝܦܐ ܕܣܪܒܝ ܠܡܫܝܚܝܘܬܐ ܘܩܒܠܝ ܥܠܡܝܢܝܘܬܐ. ܗܡܙܡܚ ܒܣ. ܐܝܢܐ ܓܘܪ̈ܢܐ ܕܟܗܢ̈ܐ ܘܚܘܪܕܩܢ̈ܐ ܡܘܠܦ ܠܗܘܢ ܠܟܢܫܐ ܕܛܠܒܝ ܗܘܘ ܠܒܪܐܒܐ ܘܩܛܠܝ ܗܘܘ ܠܝܫܘܥ. ܐܘ ܩܛܠܝ ܗܘܘ، ܚܕ ܪܫܐ ܩܛܠܝ ܗܘܘ. ܒܘܩܪܗ ܫܠܝܛܐ ܡܢܝܗܝ: ܠܐܝܢܝ ܡܢ ܕܐܢܝ ܬܪܝ ܒܥܝܬܘܢ ܫܪܢ ܐܠܘܟܘܢ؟ ܐܢܝ ܓܘܘܒ ܠܗܘܢ: ܠܒܪܐܒܐ. ܡܘܩܘܚ ܠܗܘܢ. ܒܘܩܪܗ ܦܝܠܛܘܣ: ܡܘܕܝ ܥܒܕܢ ܒܝܫܘܥ ܕܦܝܫܐ ܝܠܗ ܩܪܝܐ ܡܫܝܚܐ؟ ܚܙܝܡܘܢ، ܦܝܫܐ ܝܠܗ ܩܪܝܐ ܡܫܝܚܐ. ܚܙܝܡܘܢ، ܐܘܐ ܐܢܫܐ ܐܝܕܗ ܬܚܘܬ ܟܐܦܐ ܝܗܘܐ، ܐܝܢܐ ܦܠܝܛ ܠܗ نامرد ܝܐܡܪܝ، ܦܠܝܛ ܠܗ جبان، ܦܠܝܛ ܠܗ coward. ܣܒܒ ܒܝܕܥܝܐ ܝܗܘܐ. ܒܘܩܪܗ ܦܝܠܛܘܣ: ܡܘܕܝ ܥܒܕܢ ܒܝܫܘܥ؟ ܐܗܐ ܒܘܩܪܐ ܡܢܢ ܝܠܗ، ܡܘܕܝ ܝܘܚ ܒܥܒܕܐ ܒܝܫܘܥ؟ ܘܐܢܝ ܓܘܘܒ ܠܗܘܢ: ܦܐܫ ܡܚܝܐ ܠܙܩܝܦܐ. ܒܘܩܪܗ ܡܢܗ ܦܝܠܛܘܣ: ܡܘܕܝ ܒܝܫܬܐ ܥܒܝܕܐ ܝܠܗ؟ ܐܝܢܐ ܐܢܝ ܒܘܫ ܙܘܕܐ ܡܘܩܘܚ ܠܗܘܢ ܒܐܡܪܐ: ܦܐܫ ܡܚܝܐ ܠܙܩܝܦܐ. ܟܕ ܚܙܐ ܠܗ ܦܝܠܛܘܣ ܠܐ ܝܗܘܐ ܡܢܬܘܝܐ، ܐܠܐ ܫܓܘܫܝܐ ܒܘܫ ܒܙܝܕܐ ܝܗܘܐ، ܫܩܠ ܠܗ ܡܝܐ ܘܚܘܠܠ ܠܗ ܐܝܕܬܗ ܩܡ ܥܝܢܐ ܕܟܢܫܐ ܘܐܡܝܪܗ: ܦܪܩ ܠܝ ܡܢ ܕܡܐ ܕܐܗܐ ܙܕܝܩܐ، ܐܚܬܘܢ ܚܙܝܡܘܢ ܡܘܕܝ ܒܬ ܥܒܕܝܬܘܢ. ܡܢܕܪܫ ܠܐ ܡܨܝ ܠܗܘܢ ܬܘܒܝ. ܓܘܘܒ ܠܗ ܟܠ ܛܝܦܐ ܘܐܡܝܪܗ: ܕܡܗ ܥܠܢ ܘܥܠ ܒܢܘܢ̈ܢ. ܐܝ ܕܐܡܪܚ، ܐܢܬ ܥܒܘܕ ܚܛܝܬܘܟ ܒܩܕܠܝ. ܬܢ ܕܚܕ ܬܪܝ ܚܒܪ̈ܢܐ ܕܗܕܟܐ ܝܢܐ، ܕܫܪܢܝܐ ܝܢܐ، ܟܟܠܝܬܐ ܝܢܐ، ܚܛܝܬܘܟ ܒܩܕܠܝ، ܐܢܬ ܥܒܘܕ ܠܗ. ܝܬ ܡܘܕ condemnation، ܡܘܕ ܙܠܘܡܝܐ ܡܐ ܝܗܒܚ ܠܓܢܢ ܕܐܢܐ ܚܒܪ̈ܢܐ ܐܝܟ ܕܐܢܐ ܥܒܕ ܠܗܘܢ. ܗܝܓܗ ܦܝܠܛܘܣ ܫܪܝ ܠܗ ܐܠܗ ܒܪܐܒܐ ܘܡܘܡܚܝ ܠܗ ܠܝܫܘܥ ܒܫܒܛܐ، ܝܥܢܝ ܒܩܡܟܝܐ. ܠܐ ܐܡܝܪܗ ܚܘܫܘܢ ܙܩܘܦܢ، ܒܩܡܟܝܐ. ܘܣܘܦܝ ܠܗ ܕܦܐܫ، ܦܚܠܬܐ ܕܘܠܡܐ، ܘܣܘܦܝ ܠܗ ܕܦܐܫ ܙܩܝܦܐ. ܩܕܡܬܐ ܒܫܒܛܐ ܡܚܝ ܠܗܘܢ، ܠܐ ܚܕ ܪܫܐ ܐܡܝܪܗ ܚܘܫܘܢ ܙܩܘܦܢ. ܝܗܒܠ ܠܗ ܩܕ ܡܚܝ ܠܗ ܒܫܒܛܐ، ܚܪܬܐ ܒܬܪ ܗܕܐ ܐܚܪܢܐ، ܣܒܒ ܡܢܕܪܫ ܠܐ ܩܘܒܠ ܠܗܘܢ، ܣܦܘܝܐ ܝܠܗ ܕܦܐܫ ܙܩܝܦܐ. ܐܗܐ ܝܫܘܥ ܡܫܝܚܐ، ܬܫܒܘܚܬܐ ܠܫܡܗ ܩܕܝܫܐ، ܡܠܟܐ ܕܫܠܡܐ، ܡܪܐ ܕܡܪ̈ܘܬܐ. ܚܙܝܡܘܢ ܕܥܪܚ. ܦܝܠܛܘܣ ܡܢܕܪܫ، ܐܠܗܐ ܕܘܠܗ ܦܠܚܐ، ܚܙܝܡܘܢ ܪܒܐ ܓܗ̈ܐ ܐܡܝܪܐ ܝܘܚ ܓܘ ܟܠ ܐܚܘܠ، ܓܘ ܟܠ ܐܝܟܢܝܘܬܐ. ܚܙܝ ܪܒܐ ܓܗ̈ܐ ܝܐܡܪܚ، ܓܪܒ ܐܗܐ ܡܢܕܝ ܡܦܠܚ ܠܗ ܩܐ ܨܦܝܘܬܘܟ. ܐܝܬ ܠܗ ܚܪܒܝܘܬܐ، ܐܝܢܐ ܡܦܠܚ ܠܗ ܩܐ ܨܦܝܘܬܘܟ. Social media ܐܝܬ ܠܗ ܚܪܒܝܘܬܐ. ܡܘ ܝܠܗ ܚܘܫ ܦܬܘܚ ܚܙܝ ܠܗ ܡܘ ܝܠܗ ܚܪܒܝܘܬܐ ܕܝܗ. ܐܝܢܐ ܐܢܬ ܠܐ ܡܦܠܚ ܠܗ ܗܝ ܚܪܒܝܘܬܐ. ܡܦܠܚ ܠܗ ܩܐ ܨܦܝܘܬܐ. ܩܡܘ؟ ܣܒܒ ܐܗܐ ܝܠܗ ܐܘܪܚܐ ܐܠܗܝܬܐ. ܡܪܝܐ ܐܠܗܐ، ܟܠ ܦܘܠܚܢܐ ܒܝܫܐ ܙܐ ܕܒܪܢܫܐ ܦܠܚܐ ܝܗܘܐ ܒܪܙܝܐ ܕܓܢܗ، ܒܚܝܠܐ ܕܣܛܢܐ، ܡܦܠܘܚܐ ܝܗܘܐ ܩܐ ܨܦܝܘܬܐ ܕܠܐ ܕܓܢܗ، ܠܐ، ܩܐ ܨܦܝܘܬܐ ܕܒܪܢܫܐ. ܐܘܦ ܦܝܠܛܘܣ ܓܪܘܒܐ ܝܠܗ ܕܡܦܠܚ ܠܗ، ܠܐ ܓܪܘܒܐ ܝܠܗ، ܡܘܦܠܚ ܠܗ ܩܐ ܨܦܝܘܬܐ ܕܒܪܢܫܐ. ܚܙܝܡܘܢ ܟܡܐ ܦܝܠܛܘܣ ܒܪܚܫܐ ܝܠܗ، ܟܡܐ ܙܘܕܐ ܡܪܝܘܚܐ ܝܠܗ ܒܝܢܐ، ܝܗܒܐ ܝܠܗ ܦܪܣܬ ܩܐ ܕܐܢܝ، ܐܢܝ ܕܝܗܘܘ ܪܩܝܢ̈ܐ، ܐܢܝ ܕܝܗܘܘ ܐܡܝܪ̈ܐ، ܡܘܬܒܐ ܝܗܘܐ ܠܒܠܗ ܗܘ ܡܢܕܝ ܕܒܥܝ ܥܒܕܝ ܠܗ، ܓܪܓ ܥܒܕܝ ܠܗ. ܐܚܢܢ ܙܐ، ܚܕܟܡܐ ܓܗ̈ܐ ܡܬܚ ܡܢܕܝ ܠܒܠܢ، ܡܬܚ ܚܕ ܢܩܫܐ ܩܐ ܓܢܢ، ܘܟܡܐ ܕܙܐ ܦܝܫܚ ܐܡܝܪ̈ܐ، ܠܐ ܗܘܝܐ ܗܕܟܐ. ܕܝܠܢܐܝܬ ܪܘܚܢܐܝܬ ܗܡܙܘܡܢ، ܗܐ؟ ܥܙܝܙܝ، ܐܢܐ ܚܝ̈ܐ ܠܐ ܝܢܐ ܪܘܚܢܝ̈ܐ، ܐܢܐ ܚܝ̈ܐ ܠܐ ܝܢܐ ܡܫܝܚܝ̈ܐ، ܐܢܬ ܐܝܟ ܒܪܘܢܐ ܕܐܠܗܐ ܠܐ ܡܨܬ ܚܝܬ ܗܕܟܐ. ܟܡܐ ܐܠܗܐ ܬܩܬܘܩܐ ܝܠܗ ܒܠܒܘ̈ܬܢ، ܟܡܐ ܕܐܠܗܐ ܕܒܥܐ ܕܕܥܪܚ، ܐܝܢܐ ܡܢܕܪܫ ܐܡܪܚ ܢܐ، ܠܐ، ܘܒܥܝܚ ܠܗ ܗܝ ܕܓܢܢ. ܘܐܢܐ ܐܢܫ̈ܐ ܠܐ ܥܒܕ ܠܗܘܢ ܚܕ ܡܢܕܝ ܕܩܕ ܐܕܝܘܡ ܐܡܪܚ ܗܘܐ، okay، ܥܒܕ ܠܗܘܢ ܐܗܐ ܫܘܠܐ ܡܢ ܣܒܒ. ܗܕܝܢ ܐܬܚ ܐܡܪܚ، ܚܕܟܡܐ ܒܬ ܐܡܪܝ، ܗܐ، ܐܝܢܐ ܚܙܝ ܪܒܝ، ܡܫܝܚܐ ܓܪܓ ܡܐܬ ܗܘܐ. ܐܡܝܢ. ܐܡܝܢ، ܐܬܐ ܠܗ ܩܕ ܡܐܬ. ܐܢ ܠܐ ܦܘܪܩܢܐ ܠܐ ܗܘܐ ܗܘܐ. ܐܡܝܢ. ܕܘܙ ܝܬ. ܘܐܢܐ ܐܢܫ̈ܐ ܦܝܫܐ ܗܘܘ ܪܫܝܡܐ؟ No. ܠܐ ܐܡܪܬ ܐܢܐ ܐܢܫ̈ܐ ܦܝܫܐ ܗܘܘ ܪܫܝܡܐ. ܝܥܢܝ ܐܠܗܐ ܠܐ ܝܬܒ ܠܗ ܐܡܝܪܗ، ܐܢܐ ܒܬ ܐܬܢ، ܠܒܫܢ ܦܓܪܐ، ܡܪܢ ܠܐ ܐܡܝܪܗ ܒܬ ܐܬܢ، ܘܐܢܐ ܒܬ ܡܚܝ ܠܝ ܠܩܝܣܐ ܕܙܩܝܦܐ. ܐܠܗܐ ܝܕܥ ܗܘܐ. ܐܗܐ ܪܒܐ ܓܗ̈ܐ ܐܡܝܪܐ ܝܘܢ ܘܗܪ ܟܐ ܒܩܪܝܬܘܢ ܙܐ. ܣܒܒ ܚܕܟܐ ܥܣܩܐ ܝܠܗ ܐܗܐ ܬܚܡܢܬܐ ܕܚܐܪܘܬܐ، free will، ܠܐ ܝܠܗ ܗܣܢܝܐ ܕܦܪܡܚ ܠܗ. ܐܚܟܝ ܚܕ ܡܢܕܝ ܐܝܟ ܐܒܗ̈ܬܐ ܕܝܢܐ ܒܟܬܒܐ. ܝܕܥܬܐ ܕܡܪܝܐ ܐܠܗܐ ܠܟܠ ܡܢܕܝ، ܠܐ ܥܒܕܐ ܡܥܒܕܢܘܬܐ ܠܓܒܝܬܐ ܕܝܘܟ. ܐܝܢܐ ܗܘ ܝܕܥ ܡܘܕܝ ܒܓܒܬ، ܐܢܬ ܠܐ ܝܕܥܬ، ܐܢܬ ܗܪ ܒܬ ܓܒܬ ܠܗ. ܠܐ ܝܠܗ؟ ܐܢܐ ܐܢܫ̈ܐ ܐܠܗܐ ܝܕܥ ܗܘܐ. ܘܡܢܕܪܫ ܐܠܗܐ ܝܕܥ ܗܘܐ ܩܕ ܝܗܘܕܐ ܒܬ ܣܦܝ، ܡܪܢ ܝܕܥ ܗܘܐ ܝܗܘܕܐ ܒܬ ܣܦܝ ܗܘܐ ܠܗ. ܗܘ ܠܐ ܝܗܘܐ ܒܝܕܥܝܐ، ܐܝܢܐ ܡܢܕܪܫ ܡܢ ܚܘܒܐ ܕܐܠܗܐ، ܡܢܕܪܫ ܩܕ ܠܐ ܐܡܪܚ ܐܝܐ ܟܠܗ ܐܠܗܐ ܥܒܝܕܐ ܠܗ ܗܕܟܐ ܓܪܓ، ܗܘ ܪܫܡ ܠܗ ܐܗܐ ܐܘܪܚܐ، ܐܗܐ ܒܪܢܫܐ، ܠܐ ܐܗܐ ܐܘܪܚܐ، ܐܗܐ ܒܪܢܫܐ، ܩܕ ܠܐ ܐܡܪܚ ܗܕܟܐ، ܟܐ ܐܡܪܚ ܝܕܥܬܐ ܕܡܪܝܐ ܐܠܗܐ ܠܐ ܥܒܕܐ determine، ܠܐ ܥܒܕܐ ܡܥܒܕܢܘܬܐ ܠܓܒܝܬܐ ܕܝܘܟ، ܣܒܒ ܐܢܬ ܒܚܐܪܘܬܘܟ ܓܒܘܝܐ ܝܘܬ ܠܕܗܘ ܡܢܕܝ. ܚܕ ܒܒܐ ܕܒܝܕܥܝܐ ܝܠܗ ܒܪܘܢܗ ܒܬ ܥܒܕ ܠܗ ܐܗܐ ܫܘܠܐ، ܒܝܕܥܝܐ ܝܠܗ ܩܕ ܒܪܘܢܗ ܒܬ ܢܦܠ ܐܝܓܗ ܕܥܒܕ ܠܗ ܐܗܐ ܫܘܠܐ، ܘܒܐܘܪ̈ܚܬܐ ܦܪ̈ܝܫܐ ܓܪܘܒܐ ܝܠܗ ܡܠܦ ܠܗ. ܚܙܝܡܘܢ ܚܕܟܡܐ ܓܗ̈ܐ ܙܐ ܒsubliminal messages، ܒܚܒܪ̈ܢܐ ܗܕܟܐ ܕܡܚܝܬܐ ܕܓܘܕܐ ܕܫܡܥ ܓܪܐ، ܣܒܒ ܠܐ ܒܥܝܬ ܡܟܪܒܬ ܠܗ، ܣܒܒ ܒܝܕܥܝܐ ܕܐܠܒܠܟܝ ܟܪܒ، ܐܠܒܠܟܝ ܕܥܪ ܒܝܘܟ، ܒܐܘܪ̈ܚܬܐ ܦܪ̈ܝܫܐ ܡܓܪܘܒܐ ܒܝܕܥܝܐ، ܐܝܢܐ ܡܢܕܪܫ ܗܘ ܐܢܫܐ ܒܪܚܫܐ ܝܠܗ. ܐܢܬ ܝܕܥܬܘܟ ܕܐܗܐ ܡܢܕܝ ܒܬ ܗܘܐ ܒܪܝܫܐ، ܠܐ ܥܒܕܐ ܡܥܒܕܢܘܬܐ ܠܓܒܝܬܐ. ܣܒܒ ܐܢ ܥܒܕ ܠܗ، ܡܘ ܒܬ ܥܒܕ؟ ܚܕܟܡܐ ܓܗ̈ܐ ܟܐ ܥܒܕܐ، ܐܝܢܐ ܚܕܟܡܐ ܓܗ̈ܐ ܠܐ. ܐܢ ܥܒܕ ܠܗ، ܠܐ ܥܒܕ ܠܗ ܗܘ ܫܘܠܐ، ܐܝܢܐ ܡܢܕܪܫ ܗܘܐ ܠܗ ܒܪܚܫܐ ܒܥܒܕܐ ܝܠܗ ܗܘ ܫܘܠܐ. ܟܡܐ ܐܠܗܐ ܒܕܐܗܐ ܐܘܪܚܐ ܓܪܘܒܐ ܝܠܗ ܕܐܢܐ ܐܢܫ̈ܐ ܩܕ ܐܗܐ ܒܝܫܬܐ، ܐܗܐ ܨܢܝܥܘܬܐ ܫܚܠܦܝ ܠܗ. ܐܗܐ ܕܪܩܘܒܠܘܬܐ ܕܐܝܬ ܗܘܐ ܠܗܘܢ ܕܠܐ ܗܩܘܬܐ ܙܐ، ܠܐ ܥܒܕ ܠܗ ܚܕ ܡܢܕܝ، ܚܙܝܡܘܢ ܐܕܝܘܡ ܐܚܘܢܘ̈ܬܝ ܚܬܘ̈ܬܝ، Christ has not done any wrong whatsoever. ܡܫܝܚܐ ܠܐ ܝܠܗ ܥܒܝܕܐ ܗܝܟ ܡܢܕܝ ܚܠܛܐ ܩܐ ܕܘܢܝܐ أصلاً. ܝܐ ܕܘܢܝܐ، ܩܡܘܕܝ ܒܣܢܝܐ؟ ܩܡܘܕܝ ܒܣܢܝܐ ܩܐ ܕܐܗܐ ܡܫܝܚܐ؟ Oh world, why is there so much spite for the Lord Jesus Christ? ܒܥܝܬ ܚܘܒܐ، ܚܘܫ ܚܙܝ ܟܣ ܝܫܘܥ ܡܫܝܚܐ. You want love? You want genuine love? You want an understanding، ܚܕ ܦܪܡܝܬܐ ܡܠܝܬܐ كامل ܕܚܘܒܐ؟ ܚܘܫ ܟܣ ܝܫܘܥ ܡܫܝܚܐ. ܩܕ ܐܬܐ ܠܗ، ܚܫ ܠܗ، ܬܝܒ ܠܗ ܡܢ ܙܢܝܬ̈ܐ. He sat and he dined with evil people, with prostitutes. ܬܝܒ ܠܗ. He sat and he dined with homosexuals. ܗܐ، ܕܘܙ ܝܠܗ ܐܡܪܬܘܢ ܡܫܝܚܐ ܗܝܟ ܥܕܢܐ ܠܐ ܝܠܗ ܗܘܡܙܡܐ ܠܕܐܗܐ ܡܢܕܝ. ܠܐ، ܐܝܓܗ ܬܝܒ ܠܗ ܐܟܠ ܠܗ ܡܢܝܗܝ، ܠܐ ܝܗܘܐ ܡܥܢܝܐ he was not justifying ܚܛܝܬܐ. ܠܐ ܝܗܘܐ ܡܥܢܝܐ ܐܢܐ ܣܙܓܘܪܐ ܝܘܢ ܡܢ ܕܐܗܐ. ܐܢܬ ܕܐܡܪܬ ܠܝ، okay، ܐܢܬ ܝܘܬ ܒܐܡܪܐ ܪܒܝ، ܐܢܐ ܡܢܕܝܢ̈ܐ ܒܝܫ̈ܐ ܝܢܐ. ܝܥܢܝ ܐܘܪܙܐ ܓܒܪ ܐܘܪܙܐ، ܐܘܪܙܐ ܫܪܟ ܡܢ ܐܘܪܙܐ ܢܩܒܐ ܒܝܫ̈ܐ ܝܢܐ. ܐܝܢܐ ܡܫܝܚܐ ܗܘܐ ܠܗ ܓܘ ܟܬܒܐ ܩܕܝܫܐ، ܚܘܒܐ ܝܠܗ ܡܚܙܘܝܐ. ܚܘܒܐ ܝܕܥܝܬܘܢ ܩܡܘ ܡܘܚܙܐ ܠܗ؟ ܩܕ ܡܕܥܪܘܢ ܚܕܐ ܓܗܐ ܐܚܪܬܐ، ܡܢ ܕܗܝ ܒܝܫܬܐ ܡܕܥܪܘܢ ܠܩܕܝܫܘܬܐ، ܠܐ ܩܕ ܡܟܫܛ ܠܗ ܒܝܫܬܐ ܕܝܗ. ܠܐ. ܡܘ ܐܡܝܪܗ ܩܐ ܫܡܥܘܢ؟ ܫܡܥܘܢ، ܐܡܝܪܗ ܚܕ ܐܢܫܐ ܕܝܠܗ ܒܣܝܡܐ، ܠܐ ܝܠܗ ܙܕܝܩܐ ܐܣܝܐ. ܝܥܢܝ ܐܢܐ ܐܢܫ̈ܐ ܡܪ̈ܥܐ ܝܢܐ، ܪܘܚܢܐܝܬ ܡܪ̈ܥܐ ܝܢܐ. ܐܝܢܐ ܓܒܝܠܬܐ ܝܢܐ، ܐܝܢܐ ܒܣܪܐ ܘܕܡܐ ܝܢܐ ܐܝܟ ܒܪܢܫܐ، ܠܐ ܝܠܗ؟ ܚܙܝܡܘܢ ܚܕ ܡܢܕܝ ܚܕܬܐ. ܐܢܐ ܐܕܝܘܡ، ܐܝܐ ܐܘܐ ܚܒܪܐ ܗܝܟ ܠܐ ܝܠܗ ܦܠܝܛܐ ܡܢ ܦܘܡܝ. ܗܝܟ ܠܐ ܝܠܗ ܦܠܝܛܐ ܡܢ ܦܘܡܝ. ܐܕܝܘܡ ܕܘܠܗ ܦܠܛܐ. ܝܡܐ ܝܐܡܪܐ ܡܘ ܥܒܕܢ؟ ܡܘ ܥܒܕܢ؟ ܠܐ ܒܣܪܝ ܝܠܗ، ܕܡܝ ܝܠܗ، ܠܐ ܝܘܢ ܡܨܝܐ. ܘܝܘܟܘܢ ܝܢ ܛܘܦܣܐ. ܟܡܐ ܝܐܡܪܝ ܫܒܘܩ ܠܗ، ܚܘܫ ܚܕܟܐ، ܚܘܫ ܢܦܠ، ܚܘܫ ܚܕܟܐ، ܥܝܢ̈ܐ ܦܠܛܝ، ܚܘܫ. ܝܡܐ ܡܘ ܒܐܡܪܐ؟ ܗܐ ܐܝܢܐ ܒܪܘܢܝ ܝܠܗ، ܠܐ ܝܠܗ ܒܪܘܢܟܝ ܩܕܐ. ܡܢ ܒܣܪܝ ܝܠܗ، ܡܢ ܕܡܝ ܝܠܗ، ܠܐ ܝܘܢ ܡܨܝܐ. ܗܐ، ܩܐ ܗܕܟ ܡܪܢ ܝܫܘܥ ܡܫܝܚܐ ܐܠܗܐ ܫܩܠ ܠܗ ܐܠܗܐ ܡܠܬܐ، ܒܪܘܢܐ، ܫܩܠ ܠܗ ܒܣܪܢ ܘܓܘܓ ܠܗ ܓܘܢ، ܩܐ ܕܐܟܝ ܠܐ ܐܬܐ ܠܗ ܐܡܝܪܗ ܐܢܐ ܟܠ ܐܙܠܝ ܓܘ ܓܗܢܐ ܕܠܥܠܡ. ܘܐܕܝܘܡ ܠܐ ܝܠܗ ܒܐܡܪܐ ܟܠ ܐܙܠܝ ܓܘ ܓܗܢܐ ܕܠܥܠܡ. ܠܐ. ܒܐܡܪܐ ܝܠܗ ܡܢ ܒܣܪܝ ܝܢܐ، ܡܢ ܕܡܝ ܝܢܐ. ܐܢܐ ܗܘ ܕܝܠܗ ܦܪܡܐ ܩܕܠܐ ܕܐܢܫ̈ܐ، ܗܘ ܕܝܠܗ ܡܦܩܘܝܐ ܥܘܡܪ̈ܢܐ، ܗܘ ܕܝܠܗ ܥܓܘܙܐ ܐܢܫ̈ܐ، ܒܐܡܪܐ okay، ܪܒܐ ܨܦܝܝ، ܐܘܐ ܙܐ ܡܢ ܒܣܪܝ ܡܢ ܕܡܝ ܝܠܗ، ܐܚܪ ܒܥܝܐ ܝܘܢ، ܓܠܛ ܠܗ، ܒܝܫܬܐ ܥܒܕ ܠܗ، ܒܝܫܐ ܓܠܒ ܠܗ ܐܠܗ. ܐܢܐ ܒܚܙܝܐ ܝܘܢ ܩܡܘ ܒܝܫܐ ܓܠܒ ܠܗ ܐܠܗ. ܐܢܐ ܒܚܙܝܐ ܝܘܢ circumstances ܐܠܗ ܩܡܘ ܝܠܗ ܡܛܝܐ ܠܕܐܗܐ ܕܘܡܐ. ܒܣܪܝ ܝܠܗ، ܕܡܝ ܝܠܗ. ܐܢܐ ܒܥܝܢ ܥܒܕܢ ܪ̈ܚܡܐ ܐܠܗ. ܗܕܟܐ ܐܠܗܐ ܒܥܝ ܗܘܐ ܐܘܦ ܩܐ ܕܐܢܐ ܐܚܘܢܘ̈ܬܝ ܚܬܘ̈ܬܝ. ܡܕܥܪ ܗܘܐ ܠܗܘܢ ܡܢ ܕܐܗܐ. ܗܪ ܐܕܝܘܡ ܝܘܡܐ ܙܐ، ܗܠ ܐܕܝܘܡ ܝܘܡܐ، ܡܫܝܚܐ ܒܥܐ ܡܕܥܪܢ ܡܢ ܚܫܟܐ ܕܝܢ. ܥܕܬܐ ܐܝܓܗ ܕܝܠܗ ܡܟܪܘܙܐ ܚܕ فلسفة ܡܢܕܪܫ، ܚܕ ܗܡܙܡܬܐ ܚܕܬܐ ܕܘܠܗ ܦܠܛܐ ܓܘ ܦܘܡܐ ܐܝܓܗ ܡܢܝ، ܦܘܡܐ ܕܡܢܝ؟ ܐܢܝ ܕܝܢܐ ܥܒܪܐ، ܕܟܝ̈ܐ، ܩܕܝܫ̈ܐ، ܡܗܘܡܢ̈ܐ، ܙܕܝܥܢ̈ܐ ܕܐܠܗܐ، ܥܒܪܐ ܓܘ ܡܕܪܫܝܬܐ، ܦܠܛܐ ܣܢܝܢ̈ܐ ܕܐܠܗܐ. ܠܐ ܟܠܗ. ܦܠܛܐ ܐܝܬ ܠܗܘܢ ܒܘܩܪ̈ܐ ܒܘܬ ܕܐܗܐ ܡܫܝܚܐ. ܐܝܓܗ ܕܥܕܬܐ ܒܐܡܪܐ ܝܠܗ ܩܕ ܠܐ، ܐܚܢܢ ܠܐ ܡܨܚ ܩܒܠܚ ܒܝܫܬܐ، ܐܚܢܢ ܠܐ ܡܨܚ ܩܒܠܬ ܠܗ ܩܛܠܐ ܕܝܠܐ ܙܥܘܪܐ، ܐܠܡܘܕ ܗܘܝܐ ܗܘܝܬܐ، ܠܐ ܡܨܬ ܩܒܠܬ ܠܗ ܩܛܠܐ، ܩܛܠܐ ܝܠܗ. ܠܐ ܡܨܬ ܓܘܪܐ ܕܟܝܐ ܩܕܝܫܐ ܕܐܠܗܐ ܡܘܬܝ ܠܗ، ܕܟܝܢܐ ܝܗܘܐ ܩܕܡܬܐ ܒܝܠ ܐܘܪܙܐ ܘܢܩܒܐ، ܐܕܝܘܡ ܥܒܕܬ ܠܗ ܐܘܪܙܐ. ܐܚܬܘܢ ܣܢܝܢ̈ܐ ܝܬܘܢ، ܐܚܬܘܢ ܟܐ ܣܢܝܬܘܢ، ܠܐ ܣܢܚ، والله بالله ܠܐ ܣܢܚ. ܗܡܢܘܢ ܠܐ ܣܢܚ. As a matter of fact, as a matter of fact، ܐܢܬ ܟܐ ܣܢܬ. ܐܢܬ ܟܐ ܣܢܝܬ. ܣܒܒ ܠܐ ܒܥܝܬ ܡܕܥܪܬ ܝܢ ܡܕܥܪܬ ܚܕ ܐܢܫܐ ܡܢ ܡܘܬܐ، ܡܕܥܪܬ ܠܗ ܠܚܝ̈ܐ ܥܠܡ. ܣܒܒ justify ܥܒܕܬ. Justify. ܢܘܛܐ ܗܘܐ ܠܗ ܕܪܝܐ ܠܓܢܗ، ܒܥܝܬ ܝܗܒܬ ܠܗ ܫܚܛܐ ܙܐ. ܫܚܘܠ، it's okay. ܡܘ ܒܬ ܥܒܕ؟ ܚܐܪܬ، ܐܢܬ ܡܨܬ ܥܒܕܬ ܟܠ ܡܐ ܒܥܝܬ ܥܒܕܬ. ܐܝܓܗ ܕܗܘܐ ܒܩܝܕܐ ܡܘ ܒܬ ܥܒܕܬ؟ ܡܘ ܒܬ ܥܒܕܬ؟ ܗܝ ܥܕܢܐ ܡܘ ܒܬ ܥܒܕܚ؟ ܐܚܢܢ ܠܐ، as a matter of fact, no. ܐܚܢܢ ܡܢ ܚܘܒܐ، ܐܠܗܐ ܡܢ ܚܘܒܐ ܡܘܢܟܣ ܠܗ. ܟܬܒܐ ܩܕܝܫܐ ܡܠܘܦܐ ܝܠܗ ܐܠܗܐ ܟܐ ܬܠܡ ܠܗܘܢ ܐܢܝ ܕܟܐ ܡܚܒ ܠܗܘܢ. ܩܡܘ؟ ܩܕ ܕܥܪܝ ܚܕܐ ܓܗܐ ܐܚܪܬܐ ܕܐܬܝ ܟܣܠܗ، ܣܒܒ ܩܕܝܫܘܬܐ ܝܠܗ ܐܚܟܝ ܠܘܬ ܐܠܗܐ. ܐܝܓܗ ܕܗܡܙܘܡܐ ܝܘܚ ܟܠ ܡܢܕܝ ܕܝܘܚ ܗܡܙܘܡܐ، ܗܡܙܡܚ ܒܣ ܕܡܠܦܢܘܝܬ̈ܐ، ܗܡܙܡܚ ܒܣ ܕܥܕܬ̈ܐ، ܗܡܙܡܚ ܒܣ ܡܟܪܙܝܬ̈ܐ ܕܟܬܒܐ ܩܕܝܫܐ، ܠܐ ܝܠܗ ܩܕ ܒܣܢܝܐ ܝܘܚ ܐܚܢܢ ܐܢܫ̈ܐ. ܒܥܝܚ ܫܪܪܐ ܕܡܫܝܚܐ، ܐܝܟ ܕܡܘܟܪܙ ܠܗ، ܐܝܟ ܕܡܘܠܦ ܠܗ، ܡܕܥܪܚ، ܟܠܢ ܕܥܪܚ ܠܕܗܘ ܫܪܪܐ ܐܨܠܝܐ ܕܝܫܘܥ ܡܫܝܚܐ. ܟܡܐ ܓܘܪܒ ܠܗ، ܐܝܢܐ ܐܢܝ ܐܢܫ̈ܐ ܠܐ. ܚܕ ܐܢܫܐ ܕܝܗܘܐ ܝܕܝܥܐ مجرم، ܩܛܘܠܐ، ܝܗܒܠ ܠܗܘܢ ܚܕ ܐܢܫܐ ܕܝܗܘܐ ܗܠܐ ܠܐ ܦܝܫܐ ܕܝܢܐ ܙܐ، ܗܠܐ ܚܠܛܐ ܙܐ، ܚܛܝܬܐ ܙܐ، ܗܠܐ ܝܗܘܐ debatable، ܗܠܐ ܬܙܐ ܝܗܘܐ ܗܡܙܘܡܐ ܒܪܚܫܐ ܒܐܬܝܐ، ܐܠܒܠ ܫܩܠ ܠܗܘܢ ܕܐܗܐ ܝܗܒܐ ܠܗܘܢ ܒܕܗܘ ܗܘ ܕܝܠܗ ܡܘܩܪܡܐ، ܣܒܒ ܠܐ ܦܘܪܡܝ ܠܗܘܢ، ܣܒܒ ܪܩܝܘܬܐ. ܣܒܒ ܚܙܝ، ܐܠܒܠ ܕܝܘܢ ܣܦܚܬܐ ܟܐ ܦܝܫܐ ܥܒܝܕܬܐ ܠܥܕܬܐ. ܐܚܬܘܢ ܣܢܝܢ̈ܐ ܝܬܘܢ. ܠܐ ܥܙܝܙܝ، ܠܐ. ܡܫܡܥܝ ܡܘܚ ܡܪܐ، ܚܪܬܐ ܕܩܛܝܠܗ ܐܗܐ ܕܝܘܢ. ܗܝܓܗ ܬܡܒܐ ܦܝܫܐ ܝܠܗ، ܒܩܪܢܘܟܘܢ. ܚܕ ܐܢܫܐ ܗܘܐ ܠܗ ܒܓܢܒܐ، ܗܘܐ ܠܗ ܚܘܟܡܐ ܒܕܪܝܐ ܓܘ ܕܘܣܟ ܩܐ 10 ܫܢ̈ܐ. ܒܣܢܝܐ ܝܠܗ ܩܐ ܕܗܘ ܐܢܫܐ؟ Let me ask you that question. When the government, when the community, when the judicial system condemns someone to a prison sentence, is it out of spite? Okay, ܐܢ ܗܘܝ ܗܘܐ ܣܢܝܬܐ، ܠܐ ܚܪܓ ܗܘܐ ܒܡܠܝܘܢ ܕܘܠܪ̈ܐ ܠܕܐܘܢ، ܩܕ ܡܘ ܡܥܒܪ ܗܘܐ ܠܗ، ܡܠܦ ܗܘܐ ܠܗ، ܡܐܟܠ ܗܘܐ ܠܗ، ܡܫܬܝ ܗܘܐ ܠܗ، ܡܠܒܫ ܗܘܐ ܠܗ. ܗܠܐ ܦܠܚܝ، ܚܪܬܐ ܝܗܒܝ ܠܗܘܢ ܙܘܙ̈ܐ، ܒܨܘܪܐ ܝܗܒܝ ܠܗܘܢ. ܚܪܬܐ ܡܩܪܝ ܠܗܘܢ، ܚܪܬܐ ܢܝܚܐ ܢܝܚܐ rehabilitate ܥܒܕܝ ܠܗܘܢ. ܡܢܕܪܫ ܡܕܥܪܝ ܠܗܘܢ. ܐܗܐ ܣܢܝܬܐ ܝܠܗ؟ ܠܐ، that's exactly the same. ܐܝܟ ܕܝܘܚ ܒܐܡܪܐ ܓܘ ܡܫܝܚܝܘܬܐ. ܡܫܝܚܝܘܬܐ ܬܡܐ ܟܐ ܡܬܐ ܠܚܛܝܬܐ. ܩܡܘ؟ ܩܕ ܢܝܚܐ ܢܝܚܐ rehabilitate ܥܒܕܬ ܠܗܘ ܐܢܫܐ. ܗܝܓܗ ܕܐܡܪܢ ܩܐ ܛܘܦܣܐ ܚܕ ܐܢܫܐ ܕܦܝܫܐ ܝܠܗ ܕܒܝܩܐ ܒܚܛܝܬܐ ܩܛܠܢܬܐ، ܥܕܬܐ ܚܙܝܡܘܢ ܡܘܕܝ ܬܡܒܐ ܡܘܬܒܬܐ ܝܠܗ، ܠܐ ܣܒܒ ܟܐ ܣܢܝܐ ܠܗ ܗܘ ܐܢܫܐ. No. ܐܢܐ ܐܝܟ ܓܢܪ ܙܒܘܢ ܚܛܝܐ ܒܪܢܫܐ ܒܠܟܬ ܙܒܘܢ ܝܘܢ. ܐܝܢܐ ܟܗܢܘܬܐ ܕܓܢܪ ܠܐ ܣܢܝܐ ܠܒܪܢܫܐ. ܬܡܐ ܝܠܗ ܩܕ ܥܒܕܚ ܚܠܡܬ. ܝܐܡܪܚ ܪܒܐ ܨܦܝܝ، ܓܪܓ ܨܝܡܬ، ܕܐܬܬ ܠܒܝܬܐ ܕܐܠܗܐ، ܒܫܡܥܬ ܠܗܘܢ ܗܡܙܡܢ̈ܐ ܘܦܠܛܬ ܕܐܙܠܬ، ܠܐ ܩܪܒܬ ܩܘܪܒܢܐ. ܩܡܘ؟ ܝܠܗ ܬܡܒܐ ܩܕ ܢܝܚܐ ܢܝܚܐ ܡܕܥܪܬ ܠܗ، ܩܕ ܗܘ ܐܢܫܐ ܗܘܝ ܠܗ ܥܕܢܐ ܬܚܡܢ. ܕܘܣܚܟܝܐ ܓܘ ܕܘܣܟ، ܐܢܐ ܐܣܝܪ̈ܐ ܓܘ ܒܝܬ ܐܣܝܪ̈ܐ، ܕܘܣܚܟܝܐ ܓܘ ܕܘܣܟ، ܪܒܐ ܐܝܬ ܠܗܘܢ ܥܕܢܐ ܩܐ ܬܚܡܘܢܐ. ܟܐ ܬܚܡܢܝ، ܩܡܘ ܥܒܕ ܠܝ ܗܕܟܐ؟ ܩܡܘ ܐܢܐ؟ ܢܝܚܐ، ܣܗܡܐ ܙܘܕܐ ܡܢܗ، ܚܙܬ ܢܝܚܐ ܢܝܚܐ ܚܝ̈ܐ ܟܐ ܡܕܥܪܝ ܠܗ. ܐܢܝ ܓܪܓ ܐܚܘܢܘ̈ܬܝ ܚܬܘ̈ܬܝ ܓܒܝ ܗܘܘ ܠܕܐܗܐ ܝܫܘܥ ܡܫܝܚܐ ܬܫܒܘܚܬܐ ܠܫܡܗ، ܕܡܘܕܝ ܝܗܘܐ؟ ܕܝܗܘܐ خالص، ܠܝܬ ܗܘܐ ܠܗ ܚܛܝܬܐ. ܐܢ ܐܢܝ ܩܐ ܕܐܘܐ مجرم، criminal، ܫܒܝܩ ܠܗܘܢ، ܟܡܐ ܒܘܫ ܙܘܕܐ ܩܐ ܕܐܗܐ ܡܫܝܚܐ ܓܪܓ ܗܘܝ ܗܘܘ ܫܒܝܩܐ. ܐܝܢܐ ܓܒܘܝܐ ܝܢܐ ܠܕܗܘ ܓܢܒܐ، ܠܐ ܐܚܟܝ ܓܢܒܐ، ܐܝܢܐ ܪܒܐ ܝܕܝܥܐ ܒܒܝܫܬܐ ܕܝܗ ܙܐ. ܡܢ ܡܘ؟ ܡܢ ܪܩܝܘܬܐ. ܚܙܝ ܐܗܐ ܝܠܗ stubborn, stiff neck, stiff neck, stubborn. ܡܬܠ̈ܐ ܩܦܠܐܘܢ 29 ܓܪܓܐ ܕ1 ܒܐܡܪܐ ܝܠܗ: ܓܒܪܐ ܕܠܐ ܩܒܠ ܡܢܚܣܬܐ ܘܡܩܫ ܩܕܠܗ، ܩܫܝܐ ܕܩܕܠܐ، ܗܘܐ stubborn، ܓܠܕܘܕܐ ܒܬ ܦܐܫ ܬܒܝܪܐ ܘܠܝܬ ܒܘܣܡܐ. ܐܢܐ ܐܢܫ̈ܐ ܬܒܝܪ ܠܗܘܢ، ܓܢܝܗܝ ܬܒܝܪܐ ܠܗܘܢ. ܘܒܘܣܡܐ ܠܝܬ ܗܘܐ، ܗܠ ܕܥܪܝ ܗܘܘ ܚܕܐ ܓܗܐ ܐܚܪܬܐ. ܐܕܝܘܡ ܐܚܢܢ ܙܐ ܐܚܘܢܘ̈ܬܝ ܚܬܘ̈ܬܝ، ܕܘܢܝܐ، ܘܠܐ ܐܚܟܝ ܕܘܢܝܐ ܐܡܪܚ، ܝܥܢܝ ܐܝܓܗ ܕܝܢ ܒܐܡܪܐ ܕܘܢܝܐ، ܫܩܘܠ ܡܫܝܚܝ̈ܐ، ܠܐ ܡܫܝܚܝ̈ܐ، ܟܠ ܕܝܢܐ ܓܒܘܝܐ ܝܘܚ ܒܝܫܬܐ ܡܢ ܓܒܐ ܕܛܒܬܐ. ܒܝܫܬܐ ܒܩܪܝܐ ܝܘܚ ܛܒܬܐ، ܛܒܬܐ ܒܩܪܝܐ ܝܘܚ ܒܝܫܬܐ. ܗܪ ܗܘ ܡܢܕܝ ܝܠܗ. ܚܙܝܡܘܢ ܓܘ ܒܪܝܬܐ ܩܦܠܐܘܢ 3، ܩܪܢܘܟ ܡܢ ܓܪܓܐ ܕ1، ܚܕܟܡܐ ܒܩܪܢ، ܒܐܡܪܐ: ܘܚܘܘܐ ܝܕܘܥܐ ܝܗܘܐ ܡܢ ܟܠܗ ܚܝܘܬ̈ܐ ܕܕܫܬܐ ܕܥܒܕ ܠܗ ܡܪܝܐ ܐܠܗܐ. ܐܡܝܪܗ ܠܒܟܬܐ: ܡܓܕ ܝܠܗ ܕܐܡܝܪܗ ܐܠܗܐ ܠܐ ܐܟܠܝܬܘܢ ܡܢ ܟܠ ܐܝܠܢܐ ܕܓܢܬܐ؟ ܪܒܝ، ܟܬܒܐ ܩܕܝܫܐ ܒܚܫܒܐ ܕܘܙ ܝܠܗ. ܒܚܫܒܐ ܕܐܠܗܐ ܒܕܪܝ ܠܗܘܢ ܐܢܫ̈ܐ ܓܘ ܓܗܢܐ. ܗܠܒܬ ܕܪܝܬܐ ܕܓܗܢܐ ܠܐ ܝܠܗ ܕܚܕ ܕܘܟܬܐ ܒܫܩܠ ܒܐܡܪ ܚܘܫܘܢ، ܚܘܫܘܢ، ܚܘܫܘܢ. ܗܕܟܐ ܟܐ ܚܫܒܚ. ܠܐ ܝܠܗ. ܠܐ ܝܘܚ ܦܘܪܡܝܘܗ ܗܝ ܬܚܡܢܬܐ، ܩܐ ܕܐܗܐ ܒܐܡܪܐ ܒܚܫܒܚ. ܐܝܢܐ ܗܐ ܐܝܬܢ، ܐܡܪܢܘܟ، ܐܝܬܢ ܚܕ ܐܚܘܠ ܕܓܗܢܐ ܩܐ ܒܪܢܫܐ. ܗܐ، ܐܝܬܢ. ܐܢܬ ܒܚܫܒܐ ܕܟܬܒܐ ܩܕܝܫܐ، ܐܢܝ ܟܡܐ، ܐܢܝ ܒܪܢܫܐ ܟܬܒ ܠܗܘܢ. Okay، ܒܩܪܢܘܟܘܢ ܚܕ ܒܘܩܪܐ. ܩܐ ܕܐܢܝ ܩܠܝܦ̈ܐ، ܐܢܝ ܕmasters ܘbachelors ܘPhD ܟܠ ܕܝܠܗ. ܒܩܪܢܘܟܘܢ ܚܕ ܒܘܩܪܐ. ܐܢܬ ܡܓܕ ܚܫܒ ܠܘܟ ܐܢ ܟܬܒܐ ܕܩܪܝܬ ܟܠܗ ܕܘܙ ܝܢܐ؟ ܡܓܕ؟ ܝܢ ܡܢ ܟܠ ܬܘܢܘܟ؟ ܩܡܘ؟ ܬܫܥܝܬܐ ܕܕܘܢܝܐ ܚܘܫ ܚܙܝ ܡܘܕܝ ܝܠܗ ܗܘܝܐ ܒܕܐܗܐ ܝܘܠܦܢܐ. ܗܐ. ܒܣ ܕܝܘܟ ܐܝܟ ܕܐܡܪܝ ܓܘܙܐ ܝܢܐ، ܕܝܝ ܟܫܡܝܫܐ ܝܢܐ. ܕܝܘܟ ܩܠܐ ܒܘܫ ܝܬܝܪ ܡܢ ܕܝܝ. ܐܢܐ ܙܐ ܐܡܪܘܟ ܝܘܢ، ܗܐ، ܓܘ ܕܐܗܐ ܟܬܒܐ ܩܕܝܫܐ ܡܢܕܝ ܕܝܢܐ ܟܬܝܒܐ، ܗܐ، ܡܓܕ ܝܠܗ. ܝܕܥܬ ܕܐܟܝ ܝܘܢ ܗܡܘܢܐ؟ ܚܘܫ ܚܙܝ ܓܘ ܬܫܥܝܬܐ ܕܒܪܢܫܘܬܐ ܐܗܐ ܟܬܒܐ ܩܕܝܫܐ ܕܐܟܝ ܝܠܗ ܦܠܝܚܐ. ܘby the way ܐܡܪܢܘܟ، ܓܘ ܚܕܟܡܐ ܚܩܠܢ̈ܐ ܡܛܝܐ ܝܠܗ ܐܚܪܢܐ ܒܚܬܡܐ ܝܠܗ ܗܝ ܝܕܥܬܐ. ܝܥܢܝ ܡܨܬ ܐܡܪܬ ܒܐܬܝܐ ܝܠܗ ܚܕ ܥܕܢܐ ܒܫܩܠܐ ܝܘܬ ܗܝ ܓܠܝܒܘܬܐ، ܗܘ ܩܪܛܝܣܐ ܒܫܩܠܐ ܝܘܬ، ܚܪܬܐ ܒܐܡܪܐ ܝܢܐ ܐܢܬ ܐܚܪܢܐ ܟܡܠ ܠܘܟ ܠܕܗܘ ܝܘܠܦܢܐ، ܡܨܬ ܫܩܠܬ ܕܐܢܬ ܗܘ ܡܢܕܝ، ܡܨܬ ܫܪܬ ܦܠܚܐ ܗܘ ܡܢܕܝ. ܓܘ ܕܐܗܐ ܟܬܒܐ ܩܕܝܫܐ، ܕܝܠܗ ܕܠܐ قياس، there is no limit of understanding it. ܠܐ ܡܨܝܐ ܐܬܝܬ ܚܕ ܥܕܢܐ ܐܡܪܬ ܟܠܗ ܦܪܡܝ ܠܝ، ܠܐ. ܗܠ ܐܬܝܬܐ ܕܡܪܢ ܓܗܐ ܬܪܝ، ܐܗܐ ܟܬܒܐ ܠܐ ܗܘܬ ܦܘܪܡܝܐ. ܐܝܢܐ ܐܚܢܢ ܓܒܚ ܐܝܟ ܕܐܢܝ، ܚܙܝܡܘܢ. ܡܓܕ ܐܡܝܪܗ ܐܠܗܐ ܠܐ ܐܟܠܝܬܘܢ ܡܢ ܟܠ ܐܝܠܢܐ ܕܓܢܬܐ. ܐܡܝܪܗ ܒܟܬܐ ܠܚܘܘܐ، ܡܢ ܛܥܘܢܬܐ ܕܐܝܠܢܐ ܕܓܢܬܐ ܒܬ ܐܟܠܚ، ܡܢ ܛܥܘܢܬܐ ܕܐܝܠܢܐ ܕܒܦܠܓܐ ܕܓܢܬܐ ܐܡܝܪܗ ܐܠܗܐ ܠܐ ܐܟܠܝܬܘܢ ܡܢܗ ܘܠܐ ܕܩܪܝܬܘܢ ܒܝܗ. ܠܐ ܝܠܗ ܐܡܝܪܐ ܠܐ ܕܩܪܝܬܘܢ ܒܝܗ. ܡܘܙܝܕ ܠܗ ܠܚܒܪܐ ܕܐܠܗܐ. ܙܐ ܐܚܢܢ ܙܐ ܩܐ ܗܕܟ ܚܕܟܡܐ ܓܗ̈ܐ ܐܗܐ ܚܠܛܢܝܘܬܐ ܡܙܝܕܬܐ ܠܗܡܙܡܢ̈ܐ ܕܐܠܗܐ. Now، ܡܙܝܕܬܐ ܠܗܡܙܡܢ̈ܐ ܕܐܠܗܐ ܠܐ ܝܠܗ ܡܥܢܝܐ ܕܐܢܬ ܕܐܡܪܬ ܚܕ ܡܠܦܢܘܬܐ ܝܗܒܬ، ܐܕܝܐ ܠܐ ܝܠܗ ܒܐܬܝܐ، ܕܐܡܪܬ ܠܗ ܐܢܬ ܡܘܙܝܕ ܠܘܟ، ܐܝܟܐ ܝܠܗ ܓܘ ܟܬܒܐ ܩܕܝܫܐ ܟܬܝܒܬܐ؟ ܠܐ ܡܨܬ، ܐܝܐ ܡܘܙܝܕ ܠܘܟ ܠܗܡܙܡܢ̈ܐ ܕܐܠܗܐ. No. ܐܝܐ ܠܐ ܝܠܗ ܡܙܝܕܬܐ ܠܗܡܙܡܢ̈ܐ ܕܐܠܗܐ. ܩܡܘ؟ ܐܝܓܗ ܕܚܕ ܡܠܦܢܘܬܐ ܝܗܒܐ ܝܘܬ، ܐܝܓܗ ܕܚܕ ܦܘܫܩܐ ܝܗܒܐ ܝܘܬ، ܦܫܩܬܐ ܝܥܢܝ ܡܘ؟ ܩܐ ܛܘܦܣܐ ܐܡܪܢܘܟܘܢ ܦܫܩܬܐ ܝܥܢܝ ܡܘ؟ ܠܐ ܐܟܠܬ ܠܚܡܐ. ܡܙܝܕܬܐ ܠܕܐܗܐ ܡܘܕܝ ܝܠܗ؟ ܠܐ ܐܟܠܬ ܠܚܡܐ ܕܝܡܝ ܦܝܠܐ ܡܢ ܓܘܦܬܐ ܘܫܬܬ ܡܝܐ. ܒܐܡܪܬ ܠܐ، ܐܢܐ ܚܒܪ̈ܢܐ ܡܐܝܟܐ ܡܘܝܐ ܠܘܟ؟ ܐܝܐ ܡܙܝܕܬܐ ܝܠܗ. ܐܝܢܐ ܦܫܩܬܐ ܘܢܘܗܪܐ ܡܘ ܝܠܗ؟ ܠܐ ܐܟܠܬ ܠܚܡܐ، ܠܐ، ܝܥܢܝ ܠܝܬܢ ܡܘܡܟܢܘܬܐ، ܠܐ ܗܘܝܐ، ܠܐ ܗܘܝܐ. ܐܟܠܬ، ܝܥܢܝ ܠܚܡܐ، ܗܕܟܐ ܡܬܬ ܓܘ ܦܘܡܐ ܡܢ ܐܟܠܬܐ، ܙܐ ܐܗܐ ܝܠܗ، ܐܝܐ ܠܐ ܝܠܗ ܡܙܝܕܬܐ ܠܗܡܙܡܢ، ܐܝܐ ܝܠܗ ܦܫܩܬܐ ܠܗܡܙܡܢ ܕܐܠܗܐ. ܐܝܐ ܒܟܬܐ ܡܘܙܝܕ ܠܗ، ܕܐܡܝܪܗ ܐܘܦ ܩܝܬܐ ܠܐ ܩܝܬܚ ܐܠܗ. ܠܐ ܕܩܪܝܬܘܢ ܒܝܗ ܘܠܐ ܗܘܝܬܘܢ ܡܝܬܝܬܘܢ. ܐܡܝܪܗ ܚܘܘܐ ܠܒܟܬܐ، ܡܝܬܐ ܠܐ ܡܝܬܝܬܘܢ، ܣܒܒ ܒܝܕܥܝܐ ܝܠܗ ܐܠܗܐ ܝܘܡܐ ܕܐܟܠܝܬܘܢ ܡܢܗ ܒܬ ܦܐܫ ܦܬܝܚܐ ܥܝܢܘܟܘܢ، ܒܬ ܗܘܝܬܘܢ ܐܝܟ ܐܠܗܐ ܝܕܥܢܐ ܛܒܬܐ ܘܒܝܫܬܐ، ܘܒܪܚܫܐ ܝܢܐ ܘܥܒܕܐ ܝܢܐ ܗܘ ܫܘܠܐ. ܐܕܝܘܡ ܝܘܡܐ، ܒܫܡܢ ܐܡܪܢ ܓܘ ܡܕܪܫܝܬܐ، ܒܫܡܢ ܐܡܪܢ ܥܠܡܐ ܕܥܠܡܐ، ܣܗܡܐ ܙܘܕܐ ܕܝܘܠܦܢܐ ܕܥܠܡܐ ܡܠܘܦܐ ܝܠܗ ܩܐ ܒܪܢܫܐ، ܐܢܬ ܚܐܪܐ ܝܘܬ، ܠܝܬ ܠܘܟ، ܠܝܬ ܐܠܗܐ، ܐܢܬ ܚܐܪܐ ܝܘܬ. ܚܐܪܐ ܝܘܬ. ܚܕ post ܥܒܝܕܢ ܗܘܐ ܠܐܚܘܢܝ ܫܡܫܐ ܪܡܠ، ܚܕ ܡܢܕܝ ܪܒܐ ܫܦܝܪܐ ܐܡܝܪܗ ܒܝܘܡܐ ܕܥܪܘܒܬܐ ܕܕܥܒܪ. ܗܡܙܘܡܐ ܗܘܐ ܒܣ ܕܚܕ ܕܘܪܫܐ ܕܐܝܬ ܗܘܐ ܠܗ ܡܢ ܚܕ ܚܒܪܐ ܕܝܗܘܐ atheist، ܠܐ ܗܡܢ ܒܐܠܗܐ. ܐܡܪܐ ܝܠܗ، okay، ܐܢܬ ܡܪܝ، ܐܢܬ ܡܘ ܝܠܗ ܦܘܪܫܘܢܝܐ ܕܒܥܐ ܠܘܟ ܕܗܡܘܢܐ ܒܐܠܗܐ ܥܒܕܬ ܛܒܬܐ، ܘܒܥܐ ܠܝ ܕܐܢܐ ܠܐ ܝܘܢ ܗܡܘܢܐ ܒܐܠܗܐ ܥܒܕܬ ܛܒܬܐ؟ ܐܡܪܐ ܝܠܗ ܥܙܝܙܝ، ܗܪ ܐܗܐ ܕܥܒܕܬ ܛܒܬܘܟ، ܕܐܟܝ ܝܕܥܬ ܛܒܬܐ ܝܠܗ، ܕܐܟܝ ܝܕܥ ܠܘܟ ܛܒܬܐ ܝܠܗ؟ Morality، ܕܐܟܝ ܕܒܝܕܥܝܐ، ܕܐܟܝ ܕܓܒܘܝܐ ܒܝܠ ܛܒܬܐ ܘܒܝܫܬܐ؟ ܡܢܝ ܡܘܬܝ ܠܗ ܐܗܐ ܐܘܪܚܐ ܕܛܒܬܐ ܒܝܫܬܐ؟ ܡܢܝ؟ ܡܢܝ؟ ܒܓܢܘܟ؟ Okay، ܐܢ ܐܢܬ ܒܚܫܒܐ ܕܓܢܘܟ ܡܢܕܝܢ̈ܐ ܛܒ̈ܐ، ܐܝܬܢ ܪܒܐ ܐܢܫ̈ܐ، ܪܒܐ ܐܢܫ̈ܐ، صدام ܒܚܫܒܐ ܡܢܕܝ ܛܒܐ ܝܗܘܐ ܥܒܕܐ، ܕܝܗܘܐ ܒܓܪܣܐ ܐܢܫ̈ܐ. أذربيجان، ܐܪܡܢ، ܒܚܙܝܐ ܝܬܘܢ ܡܘ ܝܢܐ ܥܒܕܐ، ܒܕܒܩܐ ܣܟܝܢܬܐ، ܐܢܐ ܒܚܫܒܐ ܝܘܢ ܡܢܕܝ ܛܒܐ ܝܢܐ ܥܒܕܐ. ܡܪܝ ܦܘܠܘܣ ܫܠܝܚܐ ܒܚܫܒܐ ܚܕ ܡܢܕܝ ܪܒܐ ܛܒܐ ܝܗܘܐ ܥܒܕܐ. ܗܠܐ ܐܘܢ ܒܚܫܒܐ ܒܘܬ ܫܪܬ ܝܗܘܐ، ܒܪܚܫܐ ܒܕܒܩܐ ܡܫܝܚܝ̈ܐ ܒܐܬܝܐ ܒܩܛܠܐ. Is that ܐܝܢ ܛܒܬܐ ܝܠܗ؟ ܠܐ، ܠܐ ܝܠܗ ܕܘܙ. ܒܣ ܩܡܘ ܕܐܘܢ ܠܐ ܝܠܗ ܕܘܙ؟ ܡܐܝܟܐ ܐܬܐ ܠܗ ܐܗܐ ܬܚܡܢܬܐ ܕmorality؟ ܐܚܢܢ ܐܡܪܚ ܐܠܗܐ. ܚܪܬܐ ܚܕ ܒܘܩܪܐ ܪܒܐ، ܚܕ جواب ܪܒܐ ܫܦܝܪܐ، ܐܠܗܐ ܒܪܟ ܠܗ. ܐܡܪܐ ܐܡܝܪܗ ܝܕܥܬ ܦܘܪܫܘܢܝܐ ܕܝܝ ܘܕܝܘܟ ܡܘܕܝ ܝܠܗ ܕܥܒܕܚ ܛܒܬܐ، ܐܢܐ ܕܐܠܗܐ ܝܕܥܢ ܐܢܬ ܠܐ ܝܕܥܬ، ܐܢܐ ܡܨܢ ܡܚܒܢ ܠܗ ܐܗܐ ܐܠܗܐ ܕܒܝܕܥܝܐ ܝܘܬ، ܠܐ ܝܘܬ ܡܨܝܐ ܡܙܒܛܬ ܠܝܬܢ، ܐܝܬܢ، ܣܒܒ ܡܢ ܗܡܙܡܢܘܟ ܐܝܬܢ، ܐܗܐ ܐܠܗܐ، ܐܢܐ ܐܚܟܝ ܡܨܢ ܡܚܒܢ ܠܗ ܡܢ ܟܠܗ ܠܒܝ، ܡܢ ܟܠܗ ܓܢܝ، ܡܢ ܟܠܗ ܚܝܠܝ، ܐܢܬ ܠܐ ܡܨܬ. ܠܝܬ ܠܘܟ relationship. ܗܕܟܐ ܝܠܗ ܐܚܘܢܘ̈ܬܝ، ܐܕܝܘܡ ܒܝܫܬܐ ܕܝܠܗ ܦܝܫܐ ܡܘܠܦܬܐ. ܒܚܫܒܐ ܝܬܘܢ ܗܕܟܐ ܝܠܗ، ܒܚܫܒܐ ܝܬܘܢ ܐܝܬܢ ܐܠܗܐ، ܒܚܫܒܐ ܝܬܘܢ ܐܗܐ ܐܠܗܐ ܗܕܟܐ ܒܬ ܥܒܕ، ܒܚܫܒܐ ܕܐܝܬܢ ܚܕ ܐܘܪܚܐ ܕܚܝܘܬܐ ܩܐ ܕܐܗܐ ܐܠܗܐ؟ ܗܠܒܬ ܐܝܬܢ ܐܚܘܢܘ̈ܬܝ ܚܬܘ̈ܬܝ. ܡܘ ܝܠܗ ܗܝ ܐܘܪܚܐ؟ ܝܠܗ ܗܪ ܗܝ ܐܘܪܚܐ ܕܐܠܗܐ ܡܘܬܒܐ ܠܗ. ܠܐ ܡܨܬ ܐܡܪܬ ܐܢܐ ܗܡܢܢ ܒܐܠܗܐ ܐܝܢܐ ܐܘܪܚܐ ܕܝܗ ܠܐ ܒܥܝܢܗ. ܠܐ ܡܨܬ. ܐܢܐ ܩܢܘܢ ܡܚܘܒܢ ܐܝܢܐ ܠܐ ܢܛܪܢܗ. ܐܝܓܗ ܐܝܐ ܡܘ ܝܠܗ؟ ܥܒܪ̈ܝܐ ܩܦܠܐܘܢ ܕ10 ܓܪܓܐ ܕ26 ܗܠ 29 ܒܐܡܪܐ ܝܠܗ: ܐܢ ܚܛܚ ܒܨܒܝܢܐ ܕܓܢܢ ܘܡܢ ܒܬܪ ܕܩܘܒܠ ܠܢ ܝܕܥܬܐ ܕܫܪܪܐ، ܐܚܪܢܐ ܠܝܬ ܦܝܫܐ ܕܒܚܐ ܩܐ ܚܛܝܬܐ. ܐܚܢܢ ܝܕܥܚ ܫܪܪܐ ܡܘܕܝ ܝܠܗ، ܘܠܐ ܩܒܠܚ ܠܗ ܫܪܪܐ، ܘܫܪܪܐ ܣܦܚ ܠܗ ܝܢ ܝܗܒܚ ܠܗ ܒܒܝܫܬܐ، ܠܝܬܢ ܐܚܪܢܐ ܡܘ ܐܝܬܢ ܕܥܒܕܬ، ܐܠܐ ܣܦܪܬܐ ܡܙܕܝܢܬܐ ܠܕܝܢܬܐ. ܘܠܗܛ ܕܢܘܪܐ ܒܬ ܐܟܠ ܠܕܫܡܢ̈ܐ. ܟܠ ܡܢ ܕܡܘܨܠܐ ܠܗ ܠܢܡܘܣܐ ܕܡܘܫܐ ܡܝܬ ܠܗ ܕܠܐ ܪ̈ܚܡܐ ܥܠ ܣܗܕܘܬܐ ܕܬܪܝ ܝܢ ܬܠܬܐ ܣܗܕ̈ܐ. ܟܡܐ ܒܘܫ ܙܘܕܐ ܩܫܝܬܐ ܒܚܫܒܐ ܝܬܘܢ ܒܬ ܗܘܝܐ ܕܝܢܬܐ ܕܗܘ ܕܘܫܕܫ ܠܗ ܠܒܪܘܢܐ ܕܐܠܗܐ ܬܚܘܬ ܐܩܠܬ̈ܗ ܠܕܡܐ ܕܩܘܠܐ. ܗܘ ܕܒܝܗ ܦܝܫ ܠܗ ܡܩܘܕܫܐ ܘܚܫܒ ܠܗ ܚܕ ܡܢܕܝ ܫܚܝܡܐ، ܝܥܢܝ ܕܒܚܐ ܕܐܠܗܐ. ܕܒܝܗ ܦܝܫ ܠܗ ܡܩܘܕܫܐ ܒܚܫܒܐ ܚܕ ܡܢܕܝ ܫܚܝܡܐ ܝܠܗ. ܘܡܘܣܠܝ ܠܗ ܠܪܘܚܐ ܕܫܦܩܬ، ܪ̈ܚܡܐ ܕܐܠܗܐ. ܣܒܒ ܒܝܕܥܝܐ ܝܘܚ ܠܗܘ ܕܐܡܝܪܗ ܕܝܝ ܝܠܗ ܬܘܥܠܐ، ܐܢܐ ܒܬ ܦܪܥܢ، ܡܢܕܪܫ ܒܬ ܕܐܢ ܡܪܝܐ ܠܛܝܦܐ. Let's be very careful. ܒܝܫܬܐ ܠܐ ܓܠܕ، ܩܕܝܫܘܬܐ ܕܐܠܗܐ ܝܗܒܐ ܠܗ ܩܬܢ، ܒܫܩܠܬܐ ܕܒܣܪܢ، ܒܡܘܬܐ ܠܩܝܣܐ ܕܙܩܝܦܐ، ܠܐ ܝܗܒܚ ܠܗ ܒܒܝܫܬܐ ܕܐܚܢܢ، ܗܝ ܚܛܝܬܐ ܕܐܚܢܢ ܝܗܒܐ ܠܢ ܩܐ ܒܪܘܢܐ ܕܐܠܗܐ، ܩܐ ܡܫܝܚܐ، ܕܠܐ ܝܗܒܚ ܠܗ ܒܕܐܢ ܚܕܐ ܓܗܐ ܐܚܪܬܐ. ܩܐ ܕܐܟܝ ܒܐܡܪܐ ܝܠܗ، ܐܚܪܢܐ ܩܡܘܕܝ ܝܬܘܢ ܒܚܛܝܐ؟ ܐܚܬܘܢ ܐܚܪܢܐ ܦܝܫ ܠܘܟܘܢ ܦܘܚܠܐ. ܩܡܘ ܚܕܐ ܓܗܐ ܐܚܪܬܐ ܐܝܟ ܟܠܒܐ ܕܕܐܪ ܠܟܣܝܬܗ، ܒܐܡܪܐ ܝܠܗ ܓܘ ܟܬܒܐ ܕܡܬܠ̈ܐ. ܐܝܟ ܟܠܒܐ ܕܕܐܪ ܠܟܣܝܬܗ، ܗܕܟܐ ܝܠܗ ܚܕ ܐܢܫܐ ܕܕܐܪ ܠܚܛܝܬܐ ܕܝܗ. ܘܚܙܝܡܘܢ ܐܢܝ ܐܢܫ̈ܐ ܟܡܐ ܩܫܝܐ ܕܩܕܠܐ ܝܗܘܐ، ܕܘܢܝܐ ܟܡܐ ܩܫܝܐ ܕܩܕܠܐ ܝܠܗ. ܩܕ ܒܚܙܝܐ ܝܘܬ ܩܕ ܓܘ ܪܒܐ ܐܚܘܠܬ̈ܐ، ܓܘ ܪܒܐ ܐܝܟܢܝܘܬ̈ܐ، ܦܘܠܝܛܝܩܝ، ܐܬܠܝܛܝܘܬܐ، ܚܝ̈ܐ ܫܘܬܦܝ̈ܐ، ܚܝ̈ܐ ܕܥܠܡܐ، ܟܠ ܪܗܛܐ ܕܚܝܘܬܐ ܒܬ ܚܙܝܬ. ܚܕ ܐܢܫܐ ܕܝܠܗ ܒܡܫܝܚܐ، ܚܕ ܐܢܫܐ ܕܐܡܪܐ ܝܠܗ ܐܢܐ ܒܥܝܢ ܡܫܝܚܐ ܘܠܐ ܒܪ ܐܒܐ، ܒܚܙܝܬ ܓܘ ܟܠ ܚܕ ܪܗܛܐ ܕܚܝܘܬܐ ܝܠܗ ܦܝܫܐ ܚܙܝܐ. ܚܙܝܡܘܢ ܓܘ ܕܐܢܐ ܐܚܘܠܬ، ܘܡܢܕܪܫ ܒܥܝܢ ܐܡܪܢ disclaimer، ܐܗܐ ܠܐ ܝܠܗ ܬܚܡܢܬܐ ܦܘܠܝܛܝܩܝ، ܠܐ ܝܠܗ ܗܡܙܡܬܐ ܦܘܠܝܛܝܩܝܬܐ. ܓܘ ܕܐܢܐ ܝܪ̈ܚܐ ܕܥܒܝܪܗܘܢ، ܡܢ ܩܛܠܐ ܕܗܘ ܒܪܢܫܐ، ܗܘ ܟܘܡܝܐ ܡܘܢܫܝ ܠܝ، Rodney ܝܗܘܐ ܫܡܗ، ܡܘܢܫܝ ܠܝ ܫܡܗ. ܐܠܗܐ ܡܢܝܚ ܠܗ. ܚܙܝܡܘܢ ܡܘ ܒܪܐ ܠܗ، ܡܘ ܚܫ ܠܗ، ܡܘ ܐܬܐ ܠܗ، ܡܚܝܬ̈ܐ، ܩܛܠܐ، lootering، ܟܠܗ ܒܚܙܝܐ ܝܘܬ ܐܡܪܬ، ܝܐܒܐ ܩܡܘܕܝ؟ ܚܪܬܐ ܒܚܙܝܐ ܝܘܬ ܩܕ ܐܚܘܠܬ̈ܐ ܒܐܬܝܐ ܝܢܐ، ܫܚܠܘܦܐ ܝܢܐ ܫܘܦܐ، ܒܚܙܝܐ ܝܘܬ ܩܕ ܠܐ، ܗܘ ܕܒܡܫܝܚܐ ܝܠܗ، ܠܐ ܝܠܗ ܥܒܕܐ ܐܢ ܫܘܠܢ̈ܐ. ܒܠܟܐ ܕܚܕ ܣܗܡܐ ܗܐ، ܐܝܢܐ ܠܐ ܝܠܗ ܥܒܕܐ ܐܢ ܫܘܠܢ̈ܐ. ܩܐ ܛܘܦܣܐ، ܗܪ ܐܡܪܢ ܐܝܟ ܕܝܠܗ. ܚܙܐ ܠܘܟܘܢ ܐܝܓܗ ܕܗܘܐ ܠܗ ܩܨܬ ܐܢܐ elections ܕܗܘܐ ܠܗܘܢ. ܚܙܚ ܟܠܐ ܠܗܘܢ ܐܢܐ ܡܦܩܝܐ، ܐܢܐ ܕܘܪܫܐ، ܟܠܐ ܠܗܘܢ ܐܢܐ. ܒܚܙܝܐ ܝܘܬ ܩܕ ܪܒܐ ܐܢܫ̈ܐ ܕܝܢܐ ܒܡܫܝܚܐ ܒܫܪܝܪܘܬܐ، ܗܕܝܐ ܟܠ ܗܘܐ، ܟܠ political party ܕܗܘܐ، ܟܠ ܓܒܐ ܘܫܘܬܐܣܐ، ܟܠ ܡܐ ܕܗܘܐ، ܐܝܓܗ ܕܝܠܗ ܒܡܫܝܚܐ، ܒܚܙܝܐ ܝܘܬ ܠܐ، ܦܘܠܚܢܐ ܕܒܝܫܐ ܠܐ ܝܢܐ ܦܠܛܐ ܡܢܗ، ܣܒܒ ܒܡܫܝܚܐ ܝܠܗ ܗܘܝܐ ܒܝܢܬ ܐܚܘܢܘ̈ܬܝ ܚܬܘ̈ܬܝ. ܒܬ ܚܙܝܡܘܢ ܐܗܐ، ܗܪ ܐܗܐ ܓܒܝܬܐ ܕܒܪܒܣ ܡܢ ܡܫܝܚܐ. ܚܙܝܡܘܢ، ܒܪܒܐ ܡܨܚ ܐܡܪܚ ܕܝܠܗ ܛܘܦܣܐ ܕܕܘܪܫܐ، ܛܘܦܣܐ ܕܩܛܠܐ، ܛܘܦܣܐ ܕܩܠܡܩܠ ܕܓܢܐ. ܡܫܝܚܐ ܝܠܗ ܛܘܦܣܐ ܕܫܝܢܐ ܘܫܠܡܐ ܘܥܩܠܕܪܘܬܐ، ܟܠ ܡܢܕܝ ܛܒܬܐ. ܐܢ ܓܒܘܝܐ ܝܢܐ ܠܒܪܒܐ، ܚܙܝܡܘܢ ܡܘܕܝ ܦܨܠܐ ܕܒܪܢܫܐ ܝܗܘܐ. ܠܐ؟ ܐܝܢܐ ܐܢ ܬܡܐ ܕܐܝܬ ܗܘܐ ܩܐ ܡܫܝܚܐ ܒܥܝ ܗܘܐ، ܡܒܝܘܢ ܐܢܝ ܒܠܟܐ ܕܗܪ ܣܢ ܠܐ ܝܗܘܐ ܡܩܘܘܚܐ ܙܐ. So ܐܢ ܕܓܘܒܝ ܠܗܘܢ ܒܬܪ ܐܒܐ، ܗܪ ܗܝ ܩܠܡܩܪ، ܗܪ ܐܢ ܕܝܠܝܬܐ ܝܗܘܐ. ܗܪ ܐܢ ܩܨܬ، ܒܘܫ ܙܘܕܐ ܫܘܠܡ، ܗܠ ܐܝܟܐ ܐܡܝܪܗܘܢ ܕܡܗ ܐܠܢ ܠܒܢܘܢ̈ܢ، ܚܙܝܡܘܢ. ܚܙܝܡܘܢ ܡܘ ܥܒܕ ܠܗܘܢ ܠܓܢܝܗܝ ܐܚܘܢܘ̈ܬܝ ܚܬܘ̈ܬܝ. ܐܝܓܗ ܕܒܪ ܐܒܐ ܝܠܗ ܗܕܝܪܐ ܓܘ ܓܢܢ، ܝܥܢܝ ܗܝ ܒܝܫܬܐ، ܗܝ ܕܪܩܘܒܠܘܬܐ ܕܛܒܬܐ، ܗܝ ܕܪܩܘܒܠܘܬܐ ܕܚܩܘܬܐ ܕܐܝܬܢ ܓܘ ܠܒܢ، ܬܡܐ ܩܠܡܩܠ ܝܠܗ ܐܚܘܢܘ̈ܬܝ ܚܬܘ̈ܬܝ. ܐܝܢܐ ܐܝܓܗ ܕܡܫܝܚܐ ܗܘܐ ܗܕܝܪܐ ܓܘ ܚܝܢ، ܓܘ ܩܛܝܬܢ، ܓܘ ܚܝܠܢ، ܓܘ ܒܬܘ̈ܬܢ، ܓܘ ܐܘܡܬܢ، ܓܘ ܥܕܬܢ، ܡܓܕ ܗܘܐ ܡܫܝܚܐ ܓܘ ܠܒܘ̈ܬܢ، ܓܘ ܦܘܠܚܢܢ، ܗܝ ܥܕܢܐ ܐܚܢܢ ܦܪܝܫܐ ܒܗܘܝܐ ܝܘܚ ܐܚܘܢܘ̈ܬܝ. ܗܝ ܥܕܢܐ ܐܝܟ ܕܐܡܪܐ ܪ̈ܗܘܡܝܐ 8 ܓܪܓܐ 10، ܐܢ ܡܫܝܚܐ ܒܐܡܪܐ ܝܠܗ ܓܘܘܟܘܢ، ܦܓܪܘܟܘܢ ܡܝܬܐ ܝܠܗ ܒܘܬ ܚܛܝܬܐ، ܐܝܢܐ ܪܘܚܘܟܘܢ ܚܝܬܐ ܝܠܗ، ܣܒܒ ܦܝܫܠܘܟܘܢ ܥܒܝܕܐ ܙܕܝܩ̈ܐ. ܚܙܝܡܘܢ، ܒܪ ܐܒܐ ܩܠܡܩܠ، ܩܛܠܐ ܘܓܢܒܘܬܐ، ܒܝܫܬܐ، ܡܫܝܚܐ ܫܝܢܐ ܘܫܠܡܐ. ܚܙܝܡܘܢ، ܦܓܪܐ ܘܪܘܚܐ. ܫܗܘܬܝܬ̈ܐ ܕܦܓܪܐ ܝܢܐ ܗܪ ܕܝܢ ܕܒܪ ܐܒܐ. ܐܡܪܐ ܝܠܗ ܝܥܩܘܒ ܫܠܝܚܐ، ܐܡܪܐ ܝܠܗ ܚܕ ܐܢܫܐ ܕܦܐܫ ܓܘܪܒܐ، ܠܐ ܐܡܪ ܐܠܗܐ ܝܠܗ ܓܪܘܒܝ. ܡܢ ܫܗܘܬܝܬ̈ܐ ܕܐܝܬܠܘܟܘܢ ܕܦܓܪܘܟܘܢ ܕܒܪ ܐܒܐ ܝܢܐ. ܫܗܘܬܝܬ̈ܐ ܕܪܘܚܐ ܝܢܐ ܕܡܫܝܚܐ. ܩܡܘ؟ ܣܒܒ ܪܘܚܐ ܕܩܕܝܫܐ ܝܠܗ ܕܒܐܡܪܐ ܝܠܗ ܒܝܢ. ܘܦܠܫܐ ܐܝܬܢ. There is a war of the flesh and the spirit. ܐܡܝܢܐܝܬ. ܐܕܝܘܡ ܓܘ ܕܐܗܐ ܥܠܡܐ ܦܠܫܢ ܝܠܗ ܐܗܐ. ܥܠܡܐ ܕܘܢܝܐ ܒܚܙܝܐ ܝܠܗ ܐܚܟܝ ܦܓܪܢܐܝܬ. ܦܓܪܢܐܝܬ. ܒܚܙܝܐ ܝܠܗ ܠܫܘܦܪܐ. ܒܚܙܝܐ ܝܠܗ ܠglamour، ܗܕܟܐ ܣܩܠܐ. ܒܚܙܝܐ ܝܠܗ ܠܫܘܗܪܐ. ܒܚܙܝܐ ܝܠܗ ܠܪܡܝܬܐ، ܐܚܟܝ ܪܡܬܐ، ܪܡܘܬܐ. ܒܚܙܝܐ ܝܠܗ ܠܡܢܕܝ ܕܐܚܟܝ ܕܐܬܢ ܩܬܘܟ، ܕܐܟܝ ܡܚܙܬ ܓܢܘܟ ܓܘ ܥܠܡܐ. ܒܚܙܝܐ ܝܬܘܢ ܡܘ ܝܢܐ ܒܥܒܕܐ ܒܕܐܢܝ ܩܨܬ ܕBotox ܝܠܗ ܠܝܛܢ. ܕܐܙܠܝ ܒܝܗܒܝ ܥܣܪ̈ܝܐ ܕܐܠܦ̈ܐ ܕܕܘܠܪ̈ܐ ܒܚܪܓܝ ܠܓܢܝܗܝ، ܠܦܓܪܝܗܝ، ܚܕܟܡܐ ܡܢܕܝܢ̈ܐ ܫܪܝܚܐ ܐܚܘܢܘ̈ܬܝ ܚܬܘ̈ܬܝ، ܩܕ ܐܕܝܘܡ ܐܘܦ ܥܒܪܐ ܝܢܐ، ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ، ܐܨܠܢ ܠܐ ܓܪܓ ܗܘܝ ܫܡܝܥܐ ܓܘܘܟܘܢ ܒܫܡܥܐ ܐܢ ܐܝܬܢ ܓܘܘܟܘܢ. ܓܘ ܥܩܐ ܥܕܬܐ ܝܠܗ ܒܟܬܒܐ. ܐܝܢܐ ܫܗܘܬܝܬ̈ܐ ܕܪܘܚܐ ܡܘܕܝ ܝܢܐ؟ ܕܨܘܡܐ ܝܢܐ، ܕܨܠܘܬܐ ܝܢܐ، ܩܪܝܬܐ ܕܟܬܒ̈ܐ ܩܕܝܫ̈ܐ، ܡܫܡܥܬܐ ܠܗܡܙܡܢ ܕܐܠܗܐ. ܡܫܡܥܬܐ، ܐܬܝܬܐ ܠܒܝܬܐ ܕܡܪܝܐ ܐܠܗܐ، ܫܪܝܟܘܬܐ ܓܘ ܦܘܠܚܢܐ ܕܡܪܝܐ ܐܠܗܐ. ܒܣ ܓܘܢ ܐܕܝܘܡ، ܓܘܢ ܙܐ، ܒܫܒܩܐ ܝܘܚ ܝܢ ܒܪ ܐܒܐ، ܝܢ ܡܪܢ ܝܫܘܥ ܡܫܝܚܐ. ܩܐ ܗܕܟ ܐܡܪܢ، ܡܘܕܝ ܝܘܚ ܒܥܒܕܐ ܐܚܢܢ ܒܕܐܗܐ ܡܫܝܚܐ؟ ܡܘܕܝ ܒܥܒܕܐ ܝܘܚ؟ ܝܘܚ ܒܚܙܝܐ ܟܠܝܐ ܚܕ ܕܟܝܐ ܦܐܪܐ ܕܐܠܗܐ ܕܠܐ ܠܟܐ، ܕܠܐ ܚܛܝܬܐ، ܚܒܪ̈ܢܐ ܕܚܘܒܐ، ܚܒܪ̈ܢܐ ܕܒܣܝܡܘܬܐ. ܐܚܪ ܡܢܝ ܡܫܟܚܘܢܝ ܓܘ ܬܫܥܝܬܐ ܕܕܘܢܝܐ، ܓܘ ܬܫܥܝܬܐ ܕܕܘܢܝܐ، ܕܦܘܠܝܛܝܩܐܝܬ، ܬܘܕܝܬܢܐܝܬ، ܟܡܐ ܕܐܡܪܝܬܘܢ، ܡܢܝ ܐܬܐ ܠܗ ܐܡܝܪܗ، ܐܢ ܕܫܡܢܘܟ ܟܦܝܢܐ ܝܠܗ، ܡܐܟܠ ܠܗ. ܐܢ ܨܗܝܐ ܝܠܗ، ܡܫܬܝ ܠܗ. ܡܢܝ ܝܠܗ ܐܬܝܐ ܡܘܠܦܐ؟ ܐܢܝ ܡܠܦܢܘܝܬ̈ܐ ܕܡܢܝ ܝܢܐ؟ ܩܕ ܐܢܝ ܕܠܝܛܝ ܠܘܟܘܢ، ܒܪܟܘܢ ܠܗܘܢ. ܩܐ ܕܐܟܝ ܠܐ ܝܘܚ ܡܚܘܒܐ ܡܫܝܚܐ، ܐܚܘܢܘ̈ܬܝ؟ جديات ܗܡܙܡܚ ܠܗ ܐܝܟ ܕܝܠܗ. ܩܐ ܕܐܟܝ ܠܐ ܝܘܚ ܡܨܝܐ ܡܚܒܚ ܠܗ ܡܫܝܚܐ؟ ܩܐ ܕܐܟܝ ܡܣܚܪܐ ܥܒܕܐ ܝܘܚ ܡܫܝܚܐ؟ ܗܐ، ܐܢܐ ܠܝܛܢܐ ܕܝܝ ܒܪܟܢܗ؟ ܗܐ. ܚܕ ܦܪܨܘܦܐ ܡܢ ܓܠܕܐ ܐܬܐ ܠܗ، ܒܕܐܢܝ ܡܢܕܝܢ̈ܐ ܚܘ ܗܡܙܘܡܐ. ܘܒܫܡܢ ܐܢܐ ܒܐܡܪܢ ܐܢ ܡܢܕܝܢ̈ܐ، ܘܫܡܢ̈ܐ ܗܠܒܬ ܠܐ ܝܗܒܢ، ܐܚܬܘܢ ܠܐ ܝܕܥܝܬܘܢ ܡܢܝ. ܐܝܕܐ ܗܘ ܦܪܨܘܦܐ ܓܫܘܩܐ ܝܠܗ، I'm gonna use you as an example. ܣܒܒ ܚܪܬܐ ܕܪܣ ܠܗ ܩܨܬ. ܐܢܐ ܡܢܕܝܢ̈ܐ ܐܡܪܢ ܗܘܐ ܩܐܠܗ. ܐܡܝܪܗ ܡܘ، ܐܚܢܢ ܗܘܚ ܒܟܬܬ̈ܐ ܪܒܝ، ܗܕܟܐ ܝܠܗ ܡܘܠܦܢ ܡܫܝܚܐ؟ ܐܡܝܪܝ ܥܙܝܙܝ، ܚܣ ܠܝ، ܚܣ ܠܝ، ܚܣ ܠܝ. ܡܫܝܚܐ ܝܠܗ ܓܢܒܪܐ ܕܥܠܡܐ. ܡܫܝܚܐ ܝܠܗ ܡܪܝܐ رب ܥܠ ܟܠܗ ܐܠܗ̈ܐ ܡܫܝܚܐ ܝܠܗ ܕܝܕܥܚ ܠܗ. ܐܝܓܗ ܕܫܡܐ ܕܡܫܝܚܐ ܟܐ ܦܐܫ ܐܡܝܪܐ، ܢܪܗܛܘܬܐ ܝܗܘܝܐ ܚܕܟܡܐ ܓܗ̈ܐ ܟܣ ܕܐܢܝ ܕܪܩܘܒܠܝ̈ܐ ܕܝܗ. ܐܢܝ ܕܡܚܒܢ̈ܐ ܐܡܪܝ ܬܫܒܘܚܬܐ ܠܫܡܗ ܩܕܝܫܐ، ܐܡܝܢ. ܐܢܝ ܕܣܢܝܢ̈ܐ ܕܐܝܬ ܠܗܘܢ ܚܕ ܗܕܟܐ ܢܝܣܐ ܕܐܡܪܬ ܠܗ ܒܥܐ ܢܨܠܗ. ܚܘܫ ܥܒܘܪ ܓܘ ܕܐܗܐ جماعة ܕܨܘܪ ܘܡܣܚܪ ܘܬܢܝ ܘܡܣܩ ܘܡܨܠܝ، ܪܒܐ ܒܣܡܬܐ، ܓܚܟܐ ܝܠܗ ܘܡܣܚܪܐ ܝܢܐ ܘܨܘܪܝܬܐ ܝܢܐ. ܗܪ ܚܘܫ ܡܘܪ ܒܥܝܢ ܩܕ ܗܡܙܡܢܘܟ ܒܡܫܝܚܐ. ܐܗܘ ܠܝ ܫܚܠܦܐ. ܝܕܥܬ ܩܡܘ؟ ܣܒܒ ܕܘܠܗ ܒܗܪܐ ܕܥܠܡܐ ܕܘܠܗ. ܚܣ ܠܝ، ܡܫܝܚܐ ܠܐ ܗܘܐ ܠܗ، ܚܣ ܠܝ، ܒܟܬܐ. ܗܘܐ ܠܗ ܡܢ ܒܟܬܐ ܕܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ. ܐܝܢܐ ܩܐ ܡܫܝܚܐ ܒܬ ܐܡܪܬ ܠܗ ܗܘ ܡܢܕܝ؟ ܕܟܠܐ ܠܗ ܩܡ ܕܫܡܢ̈ܐ ܦܘܡܗ ܠܐ ܦܬܚ ܠܗ. ܦܘܡܗ ܠܐ ܦܬܚ ܠܗ. ܝܕܥܬ ܩܡܘ؟ ܣܒܒ ܝܕܥ ܗܘܐ ܡܫܝܚܐ ܡܢܝ ܝܠܗ. ܝܕܥ ܗܘܐ ܡܫܝܚܐ ܡܘܕܝ ܦܘܪܥܢܐ ܐܝܬ ܠܗ. ܗܐ، ܐܝܢܐ ܐܚܢܢ ܠܐ ܝܘܚ ܡܫܝܚܐ، ܗܠܒܬ ܠܐ ܝܘܚ ܡܫܝܚܐ. ܐܝܢܐ ܐܝܬܠܢ ܒܗܝܒܝ ܩܘܠܐ ܕܝܗܒܐ ܝܠܗ ܩܕ ܐܘܦ ܐܚܢܢ ܐܝܟ ܕܝܗ ܗܘܚ، ܗܪ ܗܝ ܓܠܝܒܘܬܐ ܒܬ ܗܘܝܐ ܩܬܢ ܙܐ، ܣܒܒ ܐܗܐ ܩܘܠܐ ܝܗܒܐ ܝܠܗ. ܘܐܢ ܒܥܝܬ ܝܕܥܬ ܩܡܘܕܝ ܟܠܚ ܠܕܐܗܐ ܩܘܠܐ، ܣܒܒ ܟܕ ܐܘܢ ܚܝܐ ܝܠܗ، ܬܫܒܘܚܬܐ ܠܫܡܗ ܩܕܝܫܐ، ܩܘܠܐ ܙܐ ܚܝܐ ܝܢܐ ܓܘ ܚܝ̈ܐ ܕܚܕ ܡܫܝܚܝܐ. ܡܢܝ ܝܠܗ ܡܘܠܦܐ ܐܢܐ ܗܡܙܡܢ̈ܐ ܓܘ ܬܫܥܝܬܐ ܕܥܠܡܐ؟ ܡܢܝ ܝܠܗ ܡܘܠܦܐ ܐܚܘܢܘ̈ܬܝ ܚܬܘ̈ܬܝ؟ ܟܝܟܐ ܡܒܕܠ ܟܝܟܐ ܝܗܘܐ ܩܡܬܐ ܕܒܪܢܫܐ ܕܡܘܬܒܐ ܝܗܘܐ. ܐܝܢܐ ܐܬܐ ܠܗ ܐܡܝܪܗ ܠܐ، ܐܢܐ ܠܐ ܝܘܢ ܡܠܘܦܐ ܩܬܘܟܘܢ ܗܕܟܐ. ܚܘܒܐ. ܒܠܟܐ ܕܐܢܐ ܗܘ ܚܘܒܐ ܚܕܟܡܐ ܓܗ̈ܐ ܠܐ ܡܚܙܢܗ، ܒܠܟܐ ܕܐܢܐ I'm ܒܣܪܐ ܘܓܪܡܐ، ܐܝܢܐ ܡܫܝܚܐ ܠܐ ܝܠܗ ܡܘܠܦܐ ܩܬܝ. ܒܠܟܐ ܕܐܝܬܢ ܥܣܩܘܝܬ̈ܐ ܓܘ ܥܕܬܐ، ܗܐ ܚܙܝܐ ܝܬܘܢ ܥܕܬ̈ܐ، ܐܝܢܐ ܠܐ ܡܘܪܘܢ ܡܫܝܚܝܘܬܐ ܗܕܟܐ ܝܠܗ، ܠܐ ܡܘܪܘܢ. ܒܠܟܐ ܕܡܫܝܚܝ̈ܐ ܙܠܝܡܐ ܝܢܐ ܠܒܪܢܫܐ، ܒܠܟܐ ܕܡܫܝܚܝ̈ܐ ܚܝܫܐ ܝܢܐ inquisitions ܥܒܝܕܐ، ܩܛܝܠܐ ܒܪܢܫܐ، ܥܕܬܐ ܩܬܘܠܝܩܝܬܐ ܒܚܕ ܥܕܢܐ، ܕܐܙܠܝܬܘܢ ܩܪܝܬܘܢ ܬܫܥܝܬܐ، ܚܕܟܐ، ܠܐ ܐܚܟܝ ܥܕܬܐ ܩܬܘܠܝܩܝܬܐ، ܪܒܐ ܥܕܬ̈ܐ، ܪܒܐ ܦܘܠܚܢ̈ܐ ܦܠܝܚܐ ܝܢܐ. ܐܘ ܝܘܡܐ ܒܚܙܝܐ ܝܬܘܢ، ܪܒܐ ܒܢܘܟܘܢ ܗܘܝܬܘܢ ܡܢܕܪܫ ܡܬܘܝܐ، ܡܢܚܐ ܕܐܠܗܐ ܡܢܚ ܠܗ ܕPope ܫܢܘܕܐ، ܒܬܝܒܐ ܝܠܗ ܒܐܡܪܐ ܐܬܘܪ̈ܝܐ ܠܐ ܥܒܪܝ ܡܠܟܘܬܐ ܕܫܡܝܐ، ܣܒܒ ܐܢܝ ܝܢܐ ܬܒܥܢ̈ܐ ܠܢܣܛܘܪܘܣ، ܐܬܘܪܝܐ ܠܐ ܝܠܗ ܡܫܝܚܝܐ. ܐܗܐ ܝܠܗ ܐܘܢ ܒܐܡܪܐ، ܡܫܝܚܐ ܠܐ ܝܠܗ ܗܕܟܐ ܐܡܝܪܐ. ܥܙܝܙܝ، ܠܐ ܝܠܗ ܐܡܝܪܐ ܡܫܝܚܐ ܗܕܟܐ. ܠܐ ܡܨܬ ܐܢܬ ܐܡܪܬ ܕܘܠܗ ܡܫܝܚܝܘܬܘܟܘܢ. ܠܐ، ܗܐ، ܡܨܬ ܐܡܪܬ ܕܘܠܗ ܡܫܝܚܝܘܬܐ ܕܝܘܟܘܢ، ܐܝܢܐ ܠܐ ܐܡܪܬ ܕܘܠܗ ܡܫܝܚܝܘܬܐ. ܣܒܒ ܗܝ ܥܕܢܐ you're referring to Christ. ܩܕ ܚܘܒܐ ܘܒܣܝܡܘܬܐ ܠܝܬܢ ܐܚܪܢܐ ܐܚܘܢܘ̈ܬܝ ܚܬܘ̈ܬܝ، ܩܕ ܐܚܢܢ ܚܕ ܡܢܕܝ ܕܡܨܚ ܡܫܟܚܚ ܠܕܐܗܐ ܡܫܝܚܐ، ܥܠܡܝܢܐܝܬ ܙܐ. ܠܝܬܢ ܚܘܒܐ، freedom، liberty، ܟܠܗ ܡܢ ܡܫܝܚܐ ܐܬܐ ܠܗ. Fairness، ܐܝܐ ܚܩܘܬܐ ܕܒܪܢܫܐ، ܟܠܗ ܡܢ ܡܫܝܚܐ ܐܬܐ ܠܗ. ܒܐܡܪܐ ܝܠܗ، ܐܢ ܐܚܘܢܘܟ ܚܛܝܐ ܝܠܗ ܐܠܘܟ، ܚܘܫ ܣܙܓܪ ܐܢܬ ܥܡܗ. Not fair, Lord. ܐܝܐ ܕܐܟܝ ܒܬ ܗܘܝܐ ܗܕܟܐ؟ ܐܢܐ ܠܐ ܝܘܢ ܥܒܝܢܐ ܚܕ ܡܢܕܝ. ܐܘܢ ܝܗܘܐ، ܡܘ ܒܬ ܗܘܐ؟ ܐܢܬ ܚܘܫ. ܩܡܘܕܝ ܡܟܘܦܝ؟ ܐܢܬ ܚܘܫ ܗܠܐ، ܩܡܬܐ ܚܘܫ. ܕܘܪܐ ܐܘܐ ܚܕܟܐ ܚܘܫ. ܚܘܫ ܩܡܬܐ، ܚܘܫ ܣܙܓܪ. ܐܡܝܪܗ ܩܬܘܟ ܠܐ ܒܥܝܢ ܚܙܢ ܦܬܘܟ ܐܚܪܢܐ. ܚܙܐ ܠܘܟ ܡܪܢ، ܚܙܐ ܠܘܟ ܡܘ ܐܡܝܪܝ، ܗܕܝܐ ܡܘ ܥܒܕܢ؟ ܚܘܫ ܠܒܠ ܬܪܝ ܐܚܪ̈ܢܐ ܡܢܘܟ ܣܗܕ̈ܐ. ܘܐܝܐ ܟܠܗ ܩܬܢ، ܗܐ، ܩܐ ܒܘܬ ܚܛܪ ܕܝܝ. ܐܘܗܘ، ܚܕ ܕܪܡܐ ܕܘܟ ܛܘܠ ܐܕܝܐ، ܗܐ. ܐܘܗܘ، ܝܐ ܡܪܝܐ ܠܐ ܚܙܐ ܠܘܟ ܡܘ ܥܒܕ ܠܗ. ܚܘܫ ܠܒܠ ܬܪܝ ܣܗܕ̈ܐ، ܐܢܐ ܩܐ ܓܢܘܟ ܝܘܢ ܒܐܡܪܐ، ܠܐ ܝܘܢ ܩܐ ܓܢܝ، ܐܢܐ ܝܕܥܢ ܐܘܐ ܡܘ ܒܐܡܪ ܠܘܟ. ܫܩܘܠ ܬܪܝ ܣܗܕ̈ܐ ܚܘܫ ܠܒܠ. ܐܚܘܢܝ ܗܕܟܐ، ܠܐ ܒܥܝܢ، ܐܡܝܪܢ ܩܬܗ، ܠܐ ܒܥܝܢ ܚܙܢ ܦܬܗ. ܗܐ ܡܪܝ. ܙܐܝܕ ܝܐ ܡܪܝܐ، ܡܘ ܒܬ، ܚܘܫ ܠܒܠ ܥܕܬܐ ܗܕܝܐ. ܚܙܝ، ܝܗܒܠܗ ܫܘܦܐ ܕܒܪܢܫܐ ܩܕ ܦܠܚ ܠܥܠܡܐ. ܝܗܒܠܗ ܚܐܪܘܬܐ ܕܓܢܘܟ، ܫܘܦܐ ܕܓܢܘܟ ܓܘ ܥܠܡܐ ܐܙܠܬ. ܝܗܒܠܗ ܫܘܦܐ ܕܒܪܢܫܐ ܐܚܘܢܘܟ ܩܕ ܦܠܚ. ܗܕܝܐ ܐܚܪܢܐ ܓܢܗ ܦܠܚܐ ܝܠܗ. ܚܘܫ ܠܒܠ، ܐܢ ܠܕܐܘܢ ܙܐ ܠܐ ܫܡܥ ܠܗ، ܗܝ ܥܕܢܐ ܚܙܝ ܐܡܪܢ ܩܬܘܟ. ܘܠܐ ܐܚܪܢܐ ܐܢܬ ܓܪܒܬ ܗܘܬ ܒܘܫ ܡܪܐ ܕܪ̈ܚܡܐ ܡܢܝ، ܐܢܐ ܕܘܢ ܒܐܡܪܐ ܩܐܠܘܟ، ܗܘܐ ܐܠܘܟ ܐܝܟ ܚܢܦܐ، ܐܝܟ ܕܡ ܓܫܝ. ܗܝ ܥܕܢܐ ܒܐܡܪܬ ܗܐ ܚܙܝ، ܗܕܟܐ ܣܘܕܘܟ ܐܬܐ ܠܗ. ܗܝ ܐܡܪܐ ܙܐ ܗܕܝܐ ܝܗܒܐ ܠܘܟ ܚܩܘܬܐ ܕܝܝ. ܗܕܟܐ. ܐܝܢܐ ܟܠܝ. ܐܘܐ ܙܐ ܒܝܗܒܢ ܚܩܘܬܐ ܕܐܘܐ ܙܐ، ܟܠܝ. ܕܘܠܗ liberty. ܟܠ ܥܕܢܐ ܕܕܥܪ ܛܠܒ ܠܗ ܦܚܠܬܐ، ܐܢܬ ܦܚܠܬ ܠܗ. ܠܐ ܐܡܪܬ ܐܢܐ ܬܠܬܐ ܓܗ̈ܐ ܐܬܝܢ، ܐܢܬ ܦܚܠܬ ܠܗ. ܟܡܐ ܓܗ̈ܐ، ܟܡܐ ܕܐܬܐ، ܐܢܬ ܦܚܠܬ ܠܗ. ܘܐܢ ܐܡܪܘܟ ܩܡܘ، ܒܐܡܪ ܣܒܒ ܐܢܐ ܗܕܟܐ ܥܒܕܢ ܒܝܘܟ. ܐܢ ܦܬܚܢܘܟ ܦܐܝܠܘܟ، ܟܡܐ ܓܗ̈ܐ ܦܘܚܠܘܟ ܝܢ، ܡܟܦܬ ܪܫܘܟ ܒܐܡܪܬ ܝܐ ܡܪܝ ܐܢܐ ܐܚܪܢܐ ܠܐ ܒܥܝܢ ܗܡܙܡܢ. ܕܘܠܗ، what؟ ܡܢܝ، ܐܗܐ، ܐܢܐ ܪ̈ܚܡܐ، ܐܗܐ ܚܘܒܐ، ܡܢܝ ܝܠܗ ܡܘܚܙܝܐ ܓܘ ܥܠܡܐ؟ ܩܕ ܐܕܝܘܡ ܥܠܡܐ ܓܒܘܝܐ ܝܠܗ ܒܪ ܐܒܐ ܡܢ ܓܒܐ ܕܡܫܝܚܐ. ܡܝܬܐ ܡܘܩܡܐ ܠܗ. ܣܡܝܐ ܒܘܣܡܐ ܠܗ. ܢܒܝܬܐ ܬܘܡܡܐ ܠܗ. ܠܐ ܡܨܝ ܠܗܘܢ ܒܟܬܒܐ ܕܓܢܗ ܒܝܗ، ܠܐ ܡܨܝ ܠܗܘܢ، ܠܐ ܡܨܝ ܠܗܘܢ. ܒܒܘܩܪܐ ܕܓܢܗ، ܒܐܘܪܚܐ ܕܓܢܗ، ܒܡܟܝܟܘܬܐ، ܒܕܗܝ ܐܘܪܚܐ ܕܝܗܘܐ ܒܐܬܝܐ، ܟܠܗ ܕܒܝܪܗ ܦܘܡܝܗ، ܠܐ ܡܨܝ ܠܗܘܢ، ܐܝܢܐ ܡܢܕܪܫ ܡܘ ܐܡܝܪܗܘܢ؟ ܐܡܝܪܗܘܢ ܙܩܘܦ ܠܗ. Get rid of him. ܐܘܐ ܓܪܓ ܐܙܠ. ܐܚܢܢ ܙܐ ܠܐ ܥܒܕܚ ܠܗ ܫܘܠܐ ܐܚܘܢܘ̈ܬܝ ܚܬܘ̈ܬܝ. ܐܝܟ ܡܫܝܚܝ̈ܐ ܠܐ ܙܕܥܚ. ܙܐ ܐܡܪܐ ܐܬܐ ܠܗ ܒܟܬܐ ܕܦܝܠܛܘܣ ܐܡܪܗ ܠܐ ܐܚܟܝ ܚܘܠܡܐ ܚܙܝܬܢ، ܐܝܢܐ ܒܘܫ ܩܡܘ ܠܐ ܚܫ ܠܗ ܐܠܗ؟ ܩܡܘ ܐܘܢ ܠܐ ܚܙܐ ܠܗ ܚܘܠܡܐ؟ ܒܠܟܐ ܕܠܐ ܝܗܘܐ ܚܫܝܚܐ ܠܕܐܗܐ ܚܘܠܡܐ. ܘܐܠܗܐ ܗܡܙܡ، ܚܙܝܡܘܢ، ܝܐ ܐܬܝܬܘܢ ܪܒܝ، ܚܕ ܚܘܠܡܐ ܚܙܝܢ ܦܩܕ. ܗܕܟܐ ܘܗܕܟܐ ܘܗܕܟܐ ܗܘܐ ܠܗ ܗܕܟܐ، ܡܘ ܝܠܗ؟ ܒܝ ܐܢܐ ܚܘܠܡܐ ܝܐ ܦܫܩܐ، ܐܝܬܢ ܚܕܟܡܐ ܟܐ ܦܫܩܝ. ܗܘ ܡܢܕܝ ܗܘ ܓܘܘܒ ܒܘܫ ܝܗܒܢ، ܡܢ ܠܐ ܝܕܥܢ. ܨܠܝ ܨܠܘܬܐ ܡܢ ܡܪܝܐ ܐܠܗܐ، ܨܠܝ ܡܪܝܐ ܡܪܝ، ܡܘܕ message ܐܝܬ ܗܘܐ ܠܘܟ ܩܬܝ؟ ܩܕ ܐܗܐ، ܡܘܕ ܫܚܕܐ ܐܝܬ ܗܘܐ ܠܘܟ ܩܕ ܐܗܐ ܚܘܠܡܐ ܚܙܐ ܠܝ؟ ܐܠܗܐ ܗܡܙܡ ܥܡ ܒܚܘܠܡܐ ܘܒܚܙܘܢ̈ܐ. ܡܢ ܝܘܣܦ ܗܡܙܡ، ܡܢ ܐܒܪܗܡ ܗܡܙܡ ܠܗ، ܡܢ ܪܒܐ ܗܡܙܡ ܠܗ ܒܚܘܠܡܐ ܒܚܙܘܐ ܗܡܙܡ ܠܗ ܡܢ ܫܡܥܘܢ ܟܐܦܐ ܓܘ ܦܪܟܣܝܣ. ܒܠܟܐ ܕܠܐ ܝܗܘܐ ܚܫܝܚܐ ܐܗܐ ܐܢܫܐ ܐܚܘܢܘ̈ܬܝ ܚܬܘ̈ܬܝ ܕܚܙܝ ܗܘܐ ܠܗ ܐܗܐ ܚܘܠܡܐ. ܘܒܠܟܐ ܐܬܐ ܠܗ ܒܟܬܐ ܩܕ ܐܡܪܐ ܩܕ ܐܘܢ ܒܠܟܐ ܓܘ ܚܕ ܟܪܒܐ ܝܗܘܐ، ܓܘ ܚܕ confusion ܝܗܘܐ، ܕܐܠܗܐ ܚܕܟܡܐ ܓܗ̈ܐ ܒܐܚܪܢܐ ܙܐ ܟܐ ܦܠܚ ܘܟܐ ܓܪܒ ܡܪܫ. ܝܢ ܚܙܝܬܘܢ ܝܐ ܡܪܝ ܚܕ ܚܘܠܡܐ ܚܙܝܢ ܒܝܘܟ، ܡܚܒܪܝ ܠܘܟ ܡܢ ܐܘܣܬܪܠܝܐ ܚܬܘ̈ܬܝ، ܗܐ ܐܚܘܢܝ ܕܐܟܝ ܝܬܘܢ ܨܦܝܝ؟ ܒܠܐ ܚܕ ܚܘܠܡܐ ܚܙܝܢ ܘܠܐ ܨܦܝܝ، ܐܬ ܡܪܝ ܚܙܢ ܕܐܟܝ ܝܬܘܢ، ܫܟܝܪܐ ܐܠܗܐ ܕܘܟ ܨܦܝܝ، ܡܢܬܐ ܡܪܝܐ ܐܠܗܐ. ܐܝܢܐ ܡܢܕܪܫ ܐܚܘܢܘ̈ܬܝ ܚܬܘ̈ܬܝ، ܐܘܦ ܐܘܐ ܡܘܕܝ ܗܘܐ؟ ܐܝܟ ܕܐܡܪܝ coward ܝܗܘܐ، جبان ܝܗܘܐ، نامرد ܝܗܘܐ. ܩܕ ܐܬܐ ܠܗ ܘܡܨܝ ܗܘܐ ܕܐܡܪ ܗܘܐ ܩܐܠܗ، ܐܢܐ ܠܐ ܝܘܢ ܡܫܟܘܚܐ ܚܕ ܡܢܕܝ، ܐܢܐ ܠܐ ܣܦܢ ܠܡܘܬܐ، ܠܐ ܣܦ، ܐܝܢܐ ܙܕܥ ܠܗ ܠܫܓܘܫܝܐ ܕܡܕܝܢܬܐ ܕܓܢܗ. ܚܙܝܡܘܢ ܟܣ ܡܫܝܚܐ، ܟܠ ܡܢܕܝ ܕܒܪܐ ܓܘ ܚܝܢ ܠܐ ܪܦܚ ܠܗ ܝܫܘܥ ܡܫܝܚܐ ܐܚܘܢܘ̈ܬܝ ܚܬܘ̈ܬܝ، ܠܐ ܪܦܚ ܠܗ. ܗܠ ܐܝܟ ܕܐܒܗ̈ܬܢ ܥܒܝܕܐ ܝܢܐ، ܗܠ ܐܕܝܘܡ ܙܐ ܒܥܒܕܐ ܝܢܐ، ܣܝܦܐ ܒܬ ܝܗܒܠ ܠܩܕܠܗ، ܒܐܡܪܐ ܝܢܐ ܠܐ ܣܪܒܢ ܐܗܐ ܝܫܘܥ ܡܫܝܚܐ. I will not do that. I will never deny my Lord and my Savior Jesus Christ. ܗܝܟ ܥܕܢܐ ܠܐ ܥܒܕܢ compromise morality ܕܡܫܝܚܐ ܝܗܒܠܗ ܩܬܝ. ܗܝܟ ܥܕܢܐ، ܗܝܟ ܥܕܢܐ ܠܐ ܩܒܠܢ ܒܝܫܬܐ ܕܥܠܡܐ ܐܕܝܘܡ ܒܥܝܐ ܡܘܪܐ ܓܘ ܚܝܘܬܐ ܕܝܝ، ܠܐ ܩܒܠܢ ܐܢܐ ܐܗܐ ܡܢܕܝ. ܩܡܘ؟ ܣܒܒ ܡܫܝܚܐ ܝܠܗ ܟܠܝܢܐ. ܚܪܬܐ ܒܕܪܐ ܝܠܗ ܡܢܕܪܫ. ܡܢܕܪܫ ܐܠܗܐ ܦܠܚܐ ܝܠܗ، ܡܘ ܥܒܕܢ ܕܐܗܐ ܡܫܝܚܘܟܘܢ؟ ܩܕ ܒܠܟܐ ܕܡܢܕܪܫ ܚܙܝ ܐܝܕܬ̈ܐ ܚܘܠܠܐ. ܐܡܝܪܗ ܐܢܐ ܠܝܬ ܠܝ ܓܘ ܕܐܗܐ ܣܗܡܐ، ܠܝܬ ܠܝ ܓܘ ܕܐܗܐ ܐܚܪܢܐ. ܠܐ ܢܟܦܬܐ ܝܗܘܐ ܐܢܝ ܐܢܫ̈ܐ ܐܚܘܢܘ̈ܬܝ ܚܬܘ̈ܬܝ. ܠܐ ܢܟܦܬܐ ܝܗܘܐ ܡܩܪܨܢ̈ܐ. ܡܢܕܪܫ ܐܬܐ ܠܗ ܐܡܝܪܗ ܐܢܐ ܠܝܬ ܠܝ ܫܘܠܐ ܐܚܪܢܐ. ܐܝܢ ܙܐ ܠܐ ܩܘܒܠܐ ܠܗܘܢ. ܐܝܢ ܙܐ ܠܐ ܚܙܐ ܠܗܘܢ ܚܕܟܐ ܬܚܡܢܝ ܐܡܪܝ، ܕܚܕܟܐ ܐܙܠܚ ܬܚܡܢܚ ܒܣܘ. ܒܝܫܐ ܗܘ ܡܢܕܝ ܕܒܥܝ ܗܘܐ ܥܒܕ ܗܘܐ ܠܗ، ܕܦܠܚܐ ܗܘܐ ܒܝܗ، ܘܐܢܝ ܠܐ ܝܗܘܐ ܒܝܕܥܝܐ ܒܓܢܗ ܩܕ ܒܝܫܐ ܝܗܘܐ ܦܠܚܐ. ܗܪ ܐܝܟ ܕܥܒܕ ܠܗ ܒܝܗܘܕܐ. ܚܙܐ ܠܗܘܢ ܙܐ ܝܗܘܕܐ ܚܫ ܩܛܝܠܐ ܠܗ ܓܢܗ، ܡܢܕܪܫ ܠܐ ܬܚܘܩ. ܐܝܟ ܕܗܘ ܣܡܝܐ ܕܝ ܗܡܫܐ ܐܡܪܢ، ܒܪܝܐ ܡܟܣ ܕܝܡܗ، ܐܡܝܪܗ ܒܒܐ، ܒܒܐ، ܕܘܢ ܡܪܐ ܩܬܘܟܘܢ. ܗܡܢܘܢ ܐܘܠ، ܠܐ، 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 ܬܫܒܚ ܠܐܠܗܐ. ܒܒܐ، ܐܘ، ܐܢܐ ܡܘ ܥܒܕܢ؟ ܕܓܠܢ ܐܗܐ ܐܢܫܐ ܦܬܚ ܠܗ ܥܝܢܝ، ܠܐ ܝܕܥܢ ܐܚܪܢܐ، ܐܢܐ ܐܚܟܝ ܝܕܥܢ، ܠܐ ܝܘܢ ܗܘܐ ܟܘܪܢ ܗܘܐ ܗܕܝܐ ܒܚܙܝܐ ܝܘܢ. ܐܝܢܐ ܡܢܕܪܫ ܠܐ ܝܗܘܐ ܡܨܝܐ ܕܩܒܠܝ ܗܘܐ ܠܗ. ܚܙܝܡܘܢ ܗܘ ܩܢܛܪܘܢܐ ܕܓܘ ܦܪܟܣܝܣ 27، ܐܝܓܗ ܕܦܘܠܘܣ ܒܥܝ ܗܘܐ ܡܚܝ ܗܘܐ ܩܛܠ ܗܘܐ ܠܗ ܓܢܗ، ܦܘܠܘܣ ܫܠܝܚܐ ܐܡܝܪܗ ܠܐ ܥܒܕܬ ܠܗ، ܠܐ ܥܒܕܬ ܐܗܐ ܫܘܠܐ. ܐܚܟܝ ܬܘܒ ܘܒܬ ܩܒܠܬ ܦܘܪܩܢܐ. ܡܨܝ ܗܘܐ ܐܙܠ ܗܘܐ ܡܕܒܩ ܗܘܐ ܐܡܪ ܕܘܢܐ ܐܢܐ ܒܥܪܩܐ، ܐܢܐ ܕܘܢܐ ܗܘܐ ܐܝܐ ܩܕ favor ܗܘܝ ܗܘܐ ܠܗ ܓܘ ܝܗܘܕܝܘܬܐ. ܐܘܦ ܦܝܠܛܘܣ ܡܨܝ ܗܘܐ ܥܒܕ ܗܘܐ ܠܗ ܐܗܐ ܡܢܕܝ، ܐܝܢܐ ܠܐ ܥܒܕ ܠܗ ܐܚܘܢܘ̈ܬܝ ܚܬܘ̈ܬܝ. ܗܠ ܕܡܕܒܘܩܐ ܝܠܗ ܕܦܐܫ ܡܚܝܐ ܠܩܝܣܐ ܕܙܩܝܦܐ. ܘܐܢܐ ܒܘܫ ܙܘܕܐ ܒܐܡܪܐ ܝܢܐ، ܙܩܘܦ ܠܗ، ܙܩܘܦ ܠܗ، ܙܩܘܦ ܠܗ، ܘܐܡܪܐ ܝܢܐ ܡܘܦܬܐ، ܐܢܬ ܚܠܠ ܐܝܕܬܘܟ، ܐܝܢܐ ܕܡܗ ܐܚܢܢ ܒܩܒܠܚ ܠܗ. ܕܡܗ ܐܠܢ ܘܠܒܢܘܢ̈ܐ ܕܒܢܘܢ̈ܢ. ܡܘܕܝ ܠܘܛܬܐ ܡܘܝܠܗܘܢ ܠܓܢܝܗܝ، ܐܝܢܐ ܒܚܫܒܐ ܝܬܘܢ ܗܝ ܠܘܛܬܐ ܟܠܝܢܬܐ ܝܠܗ؟ ܡܘܕܝ ܝܬܘܢ ܒܚܫܒܐ؟ ܗܝ ܠܘܛܬܐ ܟܠܗ ܟܠܝܢܬܐ ܝܠܗ؟ ܐܚܢܢ ܙܐ ܐܗܐ ܚܒܪܐ ܝܐܡܪܚ ܠܗ ܐܝܟ ܕܐܡܪܝ ܚܛܝܬܘܟ ܒܩܕܠܝ. ܗܫܝܪ ܗܘܝ ܥܙܝܙܝ، ܬܡܒܐ ܕܚܛܝܬܐ ܡܘܬܐ ܝܠܗ. ܡܘܬܐ ܐܒܕܝܢܝܐ، ܪܚܩܝܘܬܐ ܡܢ ܡܪܝܐ ܐܠܗܐ، ܦܪܝܫܘܬܐ ܡܢ ܡܪܝܐ ܐܠܗܐ، ܡܢ ܗܕܘܪܘܬ ܕܡܪܝܐ ܐܠܗܐ. ܐܚܟܝ ܩܕ ܝܐܡܪܝ ܪܚܩܡ ܚܡܪܐ ܡܘܪܚ ܠܗ ܡܢ ܓܫܪܐ، ܚܛܝܬܘܟ ܒܩܕܠܝ، ܐܢܬ ܥܒܕ ܠܗ ܠܝܬ ܠܘܟ ܫܘܠܐ، ܐܢܬ ܓܢܘܒ، ܐܢܬ ܕܓܠ، ܐܢܬ ܥܓܙ، ܐܢܬ ܡܚܝ، ܐܢܬ ܩܛܘܠ، ܚܛܝܬܘܟ ܒܩܕܠܝ. ܘܠܐ، ܠܐ ܦܝܫܚ ܥܘܠܕܝܐ ܒܥܕܢܐ ܕܐܡܪܝ ܚܛܝܬܐ ܒܩܕܠܘܟ، ܒܐܡܪܬ ܠܐ، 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 ܬܘ. ܬܘ ܗܝܟ ܚܕ ܚܛܝܬܐ، ܟܠ ܥܪܒܐ ܒܐܩܠܐ ܕܓܢܗ ܬܢܕܠܝ ܠܗ. ܠܐ ܝܠܗ؟ ܕܡܗ ܐܠܢ، ܐܝܢܐ ܡܫܝܚܐ ܠܩܝܣܐ ܕܙܩܝܦܐ ܕܫܒܘܚܬܐ ܠܫܡܗ ܩܕܝܫܐ. ܡܘ ܐܡܝܪܗ؟ ܐܡܝܪܗ ܒܒܝ ܦܚܠ ܠܗܘܢ ܣܒܒ ܠܐ ܝܢܐ ܒܝܕܥܝܐ ܡܘܕܝ ܒܥܒܕܐ ܝܢܐ. ܘܒܩܪܝܐ ܝܘܚ ܓܘ ܦܪܟܣܝܣ ܩܦܠܐܘܢ 20، ܡܢ 17 ܗܠ 21، ܚܙܝܡܘܢ ܕܐܟܝ ܟܠܗ ܐܗܐ ܡܫܚܕܬܐ ܕܦܘܪܩܢܐ، ܡܫܚܕܬܐ ܕܐܘܢܓܠܝܘܢ، ܕܚܝ̈ܐ، ܕܚܐܪܘܬܐ ܕܡܫܝܚܐ ܝܗܒܠܗ ܩܬܢ، ܦܝܫܐ ܝܠܗ ܡܘܫܚܕܬܐ ܩܐ ܟܠܗ. ܦܪܟܣܝܣ 20 ܡܢ 17 ܒܬ ܩܪܢ ܩܬܘܟܘܢ. ܡܢ ܡܝܠܝܛܘܣ ܫܘܕܪܝ ܠܐܦܣܘܣ ܘܩܪܐ ܠܗ ܠܚܘܪܕܩܢܐ ܕܥܕܬܐ. ܐܝܡܢ ܐܬܐ ܠܗܘܢ ܠܟܣܠܗ، ܐܡܝܪܗ ܐܠܗ: ܐܚܬܘܢ ܟܐ ܝܕܥܝܬܘܢ ܕܗܐ ܡܢ ܝܘܡܐ ܩܕܡܝܐ ܕܥܒܪܝ ܠܐܣܝܐ، ܕܐܟܝ ܗܘܐ ܠܝ ܠܟܣܠܘܟܘܢ ܟܠ ܥܕܢܐ، ܒܦܠܚܐ ܠܡܪܝܐ ܟܠ ܡܟܝܟܘܬܐ ܘܒܕܡܥ̈ܐ، ܘܒܓܘܪܒܐ ܕܬܦܩ ܠܗܘܢ ܒܝܝ ܡܢ ܦܠܡܐ ܕܝܗܘܕܝ̈ܐ. ܠܐ ܚܣܚ ܠܝ ܡܢܕܝ ܕܗܘܐ ܦܝܕܐ ܐܠܘܟܘܢ، ܡܘܟܪܙ ܠܝ ܐܠܘܟܘܢ، ܡܘܠܦ ܠܝ ܐܠܘܟܘܢ ܓܠܝܐܝܬ ܡܢ ܒܝܬܐ ܠܒܝܬܐ، ܘܝܗܒܢ ܗܘܐ ܣܗܕܘܬܐ ܠܝܗܘܕܝ̈ܐ ܘܠܝܘܢܝ̈ܐ ܕܕܥܪܝ ܠܟܣ ܐܠܗܐ ܒܬܝܒܘܬܐ ܘܗܡܢܝ ܒܡܪܢ ܝܫܘܥ ܡܫܝܚܐ. ܐܢܝ ܕܝܢܐ ܒܣܪܒܐ ܠܐܠܗܐ، ܐܢܝ ܕܝܢܐ ܢܩܘܚܐ ܒܬܪ ܐܒܐ، ܒܬܪ ܐܒܐ ܡܫܝܚܐ، ܡܫܝܚܐ ܚܐܨܪ ܝܠܗ ܕܦܚܠ ܓܢܗ̈ܐ ܘܩܒܠ ܚܕܐ ܓܗܐ ܐܚܪܬܐ. ܣܒܒ ܒܝܕܥܝܐ ܝܠܗ ܠܝܬ ܐܢܬ، ܠܐ ܝܠܗ ܗܝ ܓܒܝܠܬܐ ܕܝܘܟ ܕܝܠܗ ܒܥܕܬܐ ܩܕܝܫܬܐ ܕܐܠܗܐ، ܝܠܗ ܗܘ ܕܫܡܢ ܕܝܠܗ ܡܚܝܐ، ܗܘ ܣܛܢܐ ܕܝܠܗ ܡܚܝܐ، ܓܪܘܒܐ ܕܬܠܩ ܠܘܟ. ܩܡܘܕܝ ܦܝܠܛܘܣ ܫܕܘܪܐ ܝܠܗ ܕܦܐܫ ܡܚܝܐ ܒܩܡܟܝ̈ܐ، ܝܢ ܒܚܫܒܐ ܝܠܗ ܩܕ ܝܠܗ ܡܪܐ ܕܓܢܗܐ، ܝܢ ܒܥܐ ܡܫܦܪ ܠܛܝܦܐ، ܡܫܦܪܬܐ ܠܛܝܦܐ. ܪܒܐ ܓܗ̈ܐ ܐܢܝ ܕܝܢܐ ܓܘ ܫܘܠܛܢܐ ܒܬ ܚܙܝܬ ܩܐ ܡܫܦܪܬܐ ܕܛܝܦܐ ܒܬ ܦܠܛܝ ܚܕܟܡܐ ܡܢܕܝܢ̈ܐ ܒܬ ܐܡܪܝ ܕܒܚܙܝܐ ܝܘܬ ܩܕ ܠܐ، ܗܘ ܡܢܕܝ ܠܐ ܝܠܗ ܫܪܝܪܐ، ܕܐܟܝ ܒܬ ܐܡܪܬ ܠܗ، ܐܚܟܝ ܩܕ ܡܫܦܪܬ ܩܐ ܛܘܦܣܐ، ܐܢ ܐܝܬܢ ܚܕ ܣܗܡܐ ܕܛܝܦܐ ܓܘ ܒܝܫܬܐ ܝܠܗ، ܓܘ ܚܛܝܬܐ ܝܠܗ، ܦܠܛܬ ܒܗܡܙܡܬ ܗܘ ܡܢܕܝ ܕܐܢܝ ܒܥܝ ܫܡܥܝ ܠܗ، ܩܕ ܐܚܟܝ ܡܘ ܩܢܬ ܠܗܘܢ ܐܢ votes ܕܝܗ، ܩܘܠܐ ܕܝܗ ܠܐ ܝܠܗ، ܩܕ ܡܫܦܪܬ ܩܬܝܗܝ. ܐܝܢܐ ܒܝܕܥܝܐ ܝܘܬ ܩܕ ܠܐ ܝܗܘܐ. ܠܐ ܡܨܬ ܐܡܪܬ ܐܢܐ ܕܪܩܘܒܠ ܕܐܗܐ ܡܢܕܝ ܕܚܪܬܐ ܐܡܪܬ ܐܙܠܬ ܥܒܕܬ ܠܗ ܡܟܫܛܬ ܠܗ ܗܘ ܡܢܕܝ ܕܐܚܪܢܐ ܥܒܕܐ ܝܢܐ. ܠܐ، ܝܢ ܓܪܓ ܐܡܪܬ ܕܪܩܘܒܠ ܝܠܗ، ܠܐ ܒܥܝܢ ܩܘܠܘܟܘܢ. I don't want your votes. ܡܘ ܒܬ، ܠܐ ܓܒܝ ܡܘܢܝ، ܐܝܢܐ ܐܢܐ ܐܗܐ principle، ܐܗܐ ܗܝܡܢܘܬܝ ܠܐ ܫܚܠܦܢܗ. ܐܝܢܐ ܒܪܢܫܐ ܗܘܝܐ ܝܠܗ ܡܫܦܪܢܐ ܩܡܘ؟ ܩܐ ܫܘܗܪܐ، ܩܐ ܪܡܘܬܐ، ܩܐ ܙܘܙܐ، ܩܐ ܕܘܠܬܐ، ܗܕܟܐ ܗܘܝܐ ܝܠܗ ܡܫܦܪܢܐ. ܐܘܐ ܙܐ ܩܘܡܐ ܕܒܥܐ ܗܘܐ ܡܫܦܪ ܗܘܐ ܩܐ ܓܢܗ ܕܝܗܒܠ ܩܬܗ ܩܕ ܡܚܝ ܠܗ ܒܩܡܟܝ. ܐܝܢܐ ܐܘܦ ܙܐ ܒܠܟܐ ܕܒܥܐ ܗܘܐ ܐܚܟܝ، ܒܝܕܥܝܐ ܗܘܐ ܐܘܐ ܠܝܬ ܠܗ ܓܢܗܐ. ܐܡܪܐ ܠܐ ܝܠܗ ܥܒܝܕܐ ܚܕܐ ܚܛܝܬܐ. ܡܚܢ ܒܩܡܟܝ ܒܠܟܐ ܕܚܕܟܐ ܫܠܠ ܠܝ ܐܢܐ، ܚܕܟܐ ܠܒܝ ܥܒܕܢ ܪܗܬ. ܐܝܢܐ ܡܘܬܒܝ ܗܘܐ ܥܒܝܪܐ ܓܘ ܚܡܬܐ، ܓܘ ܒܝܫܬܐ، ܣܕܢܐ ܡܘܬܒܝ ܒܥܝ ܗܘܐ ܕܚܙܝ ܗܘܐ ܠܥܩܒܐ ܕܐܗܐ ܒܪܘܢܐ ܕܦܐܫ ܗܘܐ ܢܝܣܐ، ܚܙܝ ܗܘܐ ܠܗ ܠܩܝܣܐ ܕܙܩܝܦܐ، ܐܢܐ ܐܢܫ̈ܐ ܠܐ ܫܠܝ ܠܗܘܢ ܡܢ ܕܐܝܢ. ܐܝܢܐ ܡܢ ܕܐܗܐ ܟܠܗ ܐܚܘܢܘ̈ܬܝ ܚܬܘ̈ܬܝ، ܡܪܝܐ ܐܠܗܐ ܡܘܦܠܚܐ ܠܗ ܩܐ ܦܘܪܩܢܐ. ܐܝܟ ܕܐܡܪܐ ܝܠܗ ܦܘܠܘܣ ܫܠܝܚܐ، ܐܡܪܐ ܝܠܗ ܚܙܝܡܘܢ، ܐܢ ܠܐ ܡܨܝܬ ܕܐܢܝ، ܠܐ ܡܨܝܬ ܕܐܢܝ ܗܘܐ ܩܕ ܐܬܐ ܠܗ ܦܘܪܩܢܐ ܙܐ ܩܬܘܟܘܢ. ܐܝܢܐ ܡܢܕܪܫ ܐܚܘܢܘ̈ܬܝ ܚܬܘ̈ܬܝ، ܓܘ ܥܠܡܐ ܒܬ ܗܘܝ ܟܦܘܪ̈ܐ. ܐܗܐ ܡܢܕܝ ܓܪܓ ܗܘܝ ܗܘܐ. ܐܝܢܐ ܘܝ، ܒܐܡܪܐ ܝܠܗ ܡܪܝܐ، ܥܠ ܕܒܐܝܕܗ ܐܬܝ ܟܦܘܪ̈ܐ. ܟܠܗ ܐܢ ܦܘܠܚܢܐ ܕܦܠܝܚܐ ܝܠܗ ܐܗܐ ܝܫܘܥ ܡܫܝܚܐ، ܐܝܟ ܕܐܡܝܪܝ، ܠܐ، ܠܝܬ ܗܘܐ ܠܗܘܢ ܫܗܘܬܐ ܠܕܐܢ، ܐܠܐ ܫܗܘܬܐ ܠܒܝܫܬܐ ܕܐܝܬ ܗܘܐ. ܐܕܝܘܡ ܡܫܝܚܐ ܬܫܒܘܚܬܐ ܐܠܗ ܓܘ ܥܠܡܐ، ܫܒܘܩ ܡܢ ܫܠܡܐ، ܫܒܘܩ ܡܢ ܒܣܝܡܘܬܐ، ܫܒܘܩ ܡܢ ܝܗܒܠܬܐ ܕܪܗܛܘܬܐ، ܬܟܪܢ ܓܘ ܕܐܢܝ ܐܬܪ̈ܘܬܐ ܕܡܫܠܡܢܘܬܐ، ܐܬܪ̈ܘܬܐ ܕܡܫܠܡܢܘܬܐ، ܗܘܝܐ ܝܢܐ ܩܘܡܝܬ̈ܐ ܕܟܝܢܝ̈ܐ، ܬܟܪܢ Indonesia ܝܗܘܐ ܚܕ ܓܗܐ ܕܝܗܘܐ ܡܠܝܐ ܒܝܗ ܗܘܐ floods، ܒܠܝܘܢ̈ܐ ܕܕܘܠܪ̈ܐ ܐܬܪ̈ܘܬܐ ܕܡܫܝܚܝ̈ܐ، ܚܘܫ ܐܡܪܚ ܠܗܘܢ، ܫܘܕܪܗܘܢ ܟܬܒ̈ܐ ܩܕܝܫ̈ܐ، ܚܕ tableau، ܫܕܪܘܢ ܙܘܙܘܟܘܢ، ܠܐ ܫܕܪܘܢ ܩܕܬܝܬܘܟܘܢ. ܚܙܝ ܦܬܐ، ܚܙܝ ܩܫܝܘܬܐ ܕܩܕܠܐ، ܩܫܝܘܬܐ ܕܩܕܠܐ. ܩܕ ܠܐ ܝܢܐ ܒܐܡܪܐ ܐܢܝ ܐܬܪܐ، ܐܢܝ ܡܫܝܚܝ̈ܐ ܝܢܐ، ܐܢܝ ܡܨܝ ܟܠܝ ܐܡܪܝ ܚܘܫ ܓܢܘܟ، ܗܝܪ ܓܢܘܟ. ܡܫܝܚܝ̈ܐ ܝܢܐ، ܡܐܝܟܐ ܝܠܗ ܐܗܐ ܚܘܒܐ، ܐܗܐ ܒܣܝܡܘܬܐ، ܐܗܐ ܚܢܢܐ، ܐܗܐ ܥܘܕܪܢܐ ܕܝܗ؟ ܡܢ ܡܫܝܚܐ، ܣܒܒ ܡܫܝܚܐ ܡܘܠܦܐ ܝܠܗ ܠܐܗܐ ܡܢܕܝ ܐܚܘܢܘ̈ܬܝ. ܡܫܝܚܐ ܠܐ ܝܠܗ ܐܡܝܪܐ ܟܠܬ ܥܡ ܐܚܘܢܘܟ، ܐܢ ܗܘܐ ܙܠܝܡܐ، ܝܢ ܙܐ ܗܘܐ ܒܙܠܡܐ. ܚܘܫܘܢ ܩܪܝܡܘܢ، ܚܣ ܠܝ، ܒܥܝܢ ܐܡܪܢ ܩܪܝܡܘܢ ܗܘ ܟܬܒܐ. Stand with the brother who is oppressed or is the oppressor. ܒܐܡܪܐ ܝܠܗ، ܐܝܓܗ ܕܝܠܗ ܙܠܝܡܐ ܟܠܬ، ܝܢ ܐܘܦܢ ܕܝܠܗ ܒܙܠܡܐ ܟܠܝ ܡܢܗ، ܙܠܘܡ. ܠܐ، ܡܫܝܚܐ ܠܐ ܝܠܗ ܐܡܝܪܐ ܗܕܟܐ. ܡܫܝܚܐ ܐܡܝܪܐ ܝܠܗ ܠܐ ܙܠܡܬ، period. ܠܐ ܙܠܡܬ. ܡܫܝܚܐ ܐܡܝܪܐ ܝܠܗ ܗܝܪܬ ܗܘ ܕܝܠܗ ܦܝܫܐ ܙܠܝܡܐ، ܝܢ ܙܐ ܒܙܠܡܘܟ ܝܠܗ ܡܢܕܪܫ ܗܝܪܬ ܠܗ. ܐܗܐ ܝܠܗ ܚܘܒܐ ܠܐ ܡܬܕܟܢܐ. Incomprehensible love of our Lord Jesus Christ. ܠܐ ܡܬܕܪܟܢܐ، ܠܐ ܡܬܦܪܡܝܢܐ ܝܠܗ ܘܠܐ ܡܬܡܠܢܐ ܝܠܗ ܐܚܘܢܘ̈ܬܝ. ܐܝܢܐ ܝܕܥܚ ܝܠܗ. ܣܒܒ ܐܬܐ ܠܗ، ܦܠܚ ܠܗ ܘܫܒܝܩ ܠܗ ܐܗܐ legacy ܩܬܢ. ܬܫܒܘܚܬܐ ܠܫܡܗ ܩܕܝܫܐ، ܗܕܝܐ ܟܠ ܙܒܢܐ ܘܠܥܠܡ ܥܠܡܝܢ. ܐܡܝܢ.